ܒܒܢ ܕܒܫܡܝܐ، ܦܐܫ ܩܘܕܫܐ ܫܡܘܟ، ܐܬܝܐ ܡܠܟܘܬܘܟ، ܗܘܐ ܪܙܝܘܟ ܕܐܟܝ ܕܒܫܡܝܐ ܐܘܦ ܒܐܪܥܐ. ܗܒܠܢ ܠܚܡܐ ܕܣܘܢܩܢ ܝܘܡܢܐ ܘܫܒܘܩ ܠܢ ܓܢܗ̈ܢ ܕܐܟܝ ܕܐܘܦ ܐܚܢܢ ܫܒܝܩ ܠܢ ܕܐܢܝ ܕܥܒܝܕ ܠܗܘܢ ܓܢܗܐ ܒܝܢ. ܠܐ ܡܥܒܪܬ ܠܢ ܢܣܝܘܢܐ، ܐܠܐ ܦܨܝ ܠܢ ܒܝܫܐ. ܣܒܒ ܕܝܘܟ ܝܠܗ ܡܠܟܘܬܐ، ܚܝܠܐ ܘܬܫܒܘܚܬܐ ܠܥܠܡ ܥܠܡܝܢ. ܐܡܝܢ. ܟܬܒܝ. ܐܢܝ glasses ܕܝܠܢ ܒܚܙܝܐ ܒܝܗ. ܐܕܝܘܡ، ܩܕܡܝܬܐ ܫܠܡܐ ܥܠܘܟܘܢ، ܕܐܟܝ ܝܬܘܢ؟ ܐܕܝܘܡ، ܐܝܟ ܥܕܬ ܐܝܬܠܢ ܝܘܠܦܢܐ ܡܫܝܚܝܐ. ܒܬ ܩܪܢ ܩܬܘܟܘܢ ܡܢ ܡܬܝ ܩܦܠܐܘܢ 22. ܐܢܝ ܕܐܝܬܠܗܘܢ ܚܕܬܐ ܡܨܝ ܩܪܝ. ܓܘܘܒ ܠܗ ܝܫܘܥ ܗܘܡܙܡ ܠܗ ܡܢܕܪܫ ܒܡܬܠ̈ܐ ܐܠܝܗܝ. ܐܡܝܪܗ: ܟܐ ܦܝܫܐ ܕܘܡܝܬܐ، ܝܢ ܡܘܕܡܝܬܐ، ܡܠܟܘܬܐ ܕܫܡܝܐ ܠܐܢܫܐ ܡܠܟܐ ܥܒܝܕ ܠܗ ܚܠܘܠܐ ܩܐ ܒܪܘܢܗ، ܫܘܕܪܗ ܪ̈ܓܘܬܗ ܕܩܪܝ ܩܐ ܟܝܕ̈ܐ، ܝܥܢܝ ܟܝܕܝ ܐܢܫ̈ܐ ܠܚܠܘܠܐ. ܠܐ ܒܣܡ ܠܗ ܠܗܘܢ ܠܐܬܝܐ، ܝܥܢܝ ܐܢܫ̈ܐ ܠܐ ܐܬܐ ܠܗ. ܡܢܕܪܫ ܫܘܕܪܗ ܪ̈ܓܘܬܐ ܐܚܪ̈ܢܐ، ܐܡܝܪܗ: ܐܡܘܪܘܢ ܩܐ ܕܐܢܝ ܕܝܢܐ ܒܟܝܕܐ، ܗܐ ܚܪܡܫܐ ܗܘܕܪܐ ܝܘܢ، ܘܬܘܪܝ ܬܪܝܨܐ ܩܛܝܠܗ ܝܘܢ. ܟܠ ܡܢܕܝ ܗܘܕܪܐ ܝܠܗ، ܬܝܡܘܢ ܩܐ ܚܠܘܠܐ. ܐܢܝ ܡܘܣܠܝ ܠܗܘܢ، ܝܥܢܝ ܠܐ ܡܘܫܡܥ ܠܗܘܢ. ܚܕܟܡܐ ܡܢܝܗܝ ܒܐܡܪܐ ܪܚܫ ܠܗܘܢ ܩܐ ܚܩܠܐ، ܩܐ ܚܩܠܐ ܐܝܬ ܗܘܐ ܠܗ ܫܘܠܐ ܓܘ ܚܩܠܐ، ܗܘ ܐܚܪܢܐ ܐܝܬ ܗܘܐ ܠܗ ܬܓܪܘܬܐ. ܐܢܝ ܐܚܪ̈ܢܐ ܚܙܐ ܠܗܘܢ ܩܐ ܕܐܢܝ ܪ̈ܓܘܬܐ، ܡܘܣܚܪ ܠܗܘܢ ܒܝܗ ܘܩܛܝܠܐ ܠܗܘܢ. ܡܠܟܐ ܟܪܒ ܠܗ، ܫܘܕܪܗ ܥܣܟܪ̈ܘܬܐ، ܬܘܠܩ ܠܗ ܠܕܐܢܝ ܩܛܘܠܐ ܘܠܡܕܝܢܬܝܗܝ ܡܘܩܕܐ ܠܗ. ܗܝܓܗ ܐܡܝܪܗ ܩܐ ܪ̈ܓܘܬܗ: ܚܠܘܠܐ ܗܘܕܪܐ ܝܠܗ، ܘܐܢܝ ܕܝܗܘܘ ܟܝܕܐ ܠܐ ܚܫܚܝ ܗܘܘ. ܣܝܡܘܢ ܗܕܟܐ ܦܠܛܐ ܕܐܘܪ̈ܚܬܐ، ܝܥܢܝ ܠܡܪܙܐ ܕܐܘܪ̈ܚܬܐ ܚܘܫܘܢ. ܟܠ ܡܢܝ ܕܡܫܟܚܝܬܘܢ ܩܪܝܡܘܢ ܠܚܠܘܠܐ، ܟܘܕܘܢ ܠܗ. ܒܐܡܪܐ ܦܠܝܛ ܠܗܘܢ ܐܢܝ ܪ̈ܓܘܬܐ ܩܐ ܐܘܪ̈ܚܬܐ، ܓܡܥ ܠܗܘܢ ܟܠ ܡܢܝ ܕܡܘܫܟܚ ܠܗܘܢ، ܒܝܫ̈ܐ ܘܛܒ̈ܐ. ܡܠܝ ܠܗ ܒܝܬܐ ܕܚܠܘܠܐ ܡܢ ܐܪ̈ܚܐ. ܥܕܢܐ ܕܥܒܝܪܗ ܡܠܟܐ ܕܚܙܐ ܗܘܐ ܩܐ ܐܪ̈ܚܐ، ܚܙܐ ܠܗ ܬܡܐ ܚܕ ܐܢܫܐ ܠܐ ܝܗܘܐ ܠܒܝܫܐ ܠܒܝܫܬܐ ܕܚܠܘܠܐ. ܐܡܝܪܗ ܐܠܗ: ܚܘܪܝ، ܕܐܟܝ ܥܒܝܪܘܟ ܠܐܟܐ ܟܕ ܠܒܝܫܬܐ ܕܚܠܘܠܐ ܠܝܬ ܠܘܟ؟ ܗܘ ܫܬܩ ܠܗ، ܠܐ ܥܒܕ ܠܗ ܩܠܐ. ܗܝܓܗ ܐܡܝܪܗ ܡܠܟܐ ܠܕܐܢܝ ܕܝܗܘܘ ܥܒܕܐ ܚܠܡܬ ܩܬܗ: ܐܣܘܪܘܢ ܐܝܕܗ ܘܐܩܠܗ، ܦܠܛܘܢ ܠܒܕܪ، ܦܠܛܘܢ ܓܘ ܚܫܟܐ ܠܒܕܪ، ܬܡܐ ܒܬ ܗܘܐ ܒܟܝܐ ܚܪܚܫܬܐ ܕܟܟ̈ܐ، ܣܒܒ ܪܒܐ ܩܪܝܐ ܝܢܐ، ܚܕܟܐ ܓܘܒܝܐ ܝܢܐ. ܪܒܐ ܡܢ ܗܡܙܡܝܬ̈ܐ ܕܡܪܢ ܗܘܝܐ ܝܢܐ ܗܡܫܐ ܒܡܬܠ̈ܐ. ܝܥܢܝ ܥܕܢܐ ܕܗܡܙܡ ܗܘܐ ܒܡܬܠ̈ܐ، ܛܘܦܣܐ ܒܡܝܬܝ ܗܘܐ ܛܘܦܣܐ ܕܐܟܪ̈ܐ، farmers، فلاحين، ܦܠܝܛܐ ܒܙܪܥܐ، ܚܛ̈ܐ ܕܐܟܝ ܢܦܠ ܠܗܘܢ ܠܐܪܥܐ، ܝܢ ܡܝܬܝ ܗܘܐ ܛܘܦܣܐ ܕܪܥܝܐ ܕܥܪ̈ܒܐ، ܡܪܥܘܝܐ ܥܪ̈ܒܐ. ܝܢ ܚܕܐ ܒܟܬܐ ܒܟܢܫܐ ܒܝܬܗ. ܚܕܟܡܐ ܡܣܠ̈ܐ ܪܒܐ ܪܒܐ ܦܫܝܛܐ، ܪܒܐ ܡܢ ܚܝ̈ܢ ܝܘܡܝ̈ܐ، especially ܡܢ ܚܝ̈ܐ ܕܟܠܦܬ ܕfarmers، ܝܥܢܝ ܐܟܪ̈ܐ، فلاحين، ܗܐ؟ ܣܒܒ ܐܗܐ ܝܗܘܐ ܚܝܘܬܗ، ܐܗܐ ܝܗܘܐ ܙܒܢܐ ܐܢܫ̈ܐ، ܐܗܐ ܝܗܘܐ ܫܘܠܐ، 70 ܓܘ 100 ܡܢ ܐܢܫ̈ܐ ܚܝܝ ܗܘܘ ܠܙܪܘܥܬܐ. ܚܕܟܡܐ ܡܢܝܗܝ ܐܢ ܝܢܐ ܩܘܪܒܐ ܠܝܡܐ ܒܬ ܚܝܝ ܨܝܕܐ، ܐܢ ܕܝܢܐ ܠܐܪܥܐ ܝܙܪܥܝ ܘܚܨܕܝ. ܪܒܐ ܚܕܟܡܐ ܝܗܒܝ ܗܘܘ ܕܘܠܬܡܢܕ̈ܐ، ܬܓܝܪ̈ܐ، ܫܩܠܝ ܗܘܘ ܙܒܢܝ ܗܘܘ. ܚܕ ܡܢ ܕܐܢ ܡܣܠ̈ܐ ܝܠܗ ܐܗܐ، ܚܠܘܠܐ. ܐܝܢܐ ܪܒܐ ܒܕܡܝܐ ܝܠܗ ܠܚܝ̈ܢ ܕܐܕܝܘܡ. ܡܢܝ ܡܢܘܟܘܢ ܝܐܙܠ ܚܠܘܠܐ ܠܒܝܫܐ shorts؟ ܗܝܟ ܚܕ. ܡܢܝ ܝܐܙܠ ܚܠܘܠܐ ܠܒܝܫܬܐ ܟܘܡܐ؟ ܗܝܟ ܚܕ ܠܐ ܝܐܙܠ. ܠܐ، ܠܐ ܝܐܙܠ. ܣܒܒ ܝܐܡܪܝ ܠܐ ܗܘܝܐ، ܕܐܟܝ ܠܒܫܚ ܚܠܘܠܐ، ܠܒܫܚ ܟܘܡܐ ܐܙܠܚ؟ ܐܠܐ ܐܬܝ ܫܡܝܪܐ ܒܥܝܬ ܫܘܠܐ ܥܒܕܚ. ܠܐ ܐܙܠܝ، ܩܡܘ؟ ܣܒܒ ܚܠܘܠܐ ܝܠܗ، ܢܝܫܢܩܐ ܕܚܕܘܬܐ ܠܐ ܝܠܗ. ܐܝܓܗ ܐܢܫ̈ܐ ܝܐܙܠܝ ܙܒܢܝ ܐܢ ܓܘܠ̈ܐ ܒܘܫ ܫܦܝܪ̈ܐ ܩܐ ܚܠܘܠܐ. ܡܘܕܝ ܝܠܗ ܐܗܐ ܡܣܠܐ؟ ܪܒܐ ܐܢܫ̈ܐ ܩܪܝ ܠܗ ܐܗܐ. ܝܐ ܪܒܐ ܝܠ̈ܐ ܒܢܬ̈ܐ ܩܪܝ ܠܗ ܚܕܬܐ ܐܗܐ ܡܣܠܐ، ܐܝܢܐ ܠܐ ܝܕܥܝ ܡܘܕܝ ܝܠܗ. ܟܐ ܚܫܒܝ ܐܚܟܝ ܚܕ ܐܢܫܐ ܥܒܝܪܐ ܝܗܘܐ ܓܘ ܚܕ ܚܠܘܠܐ ܘܠܐ ܝܠܗ ܠܒܝܫܐ ܓܘܠ̈ܐ ܨܦܝܝ، ܐܡܝܪܗܘܢ ܦܠܘܛ. ܐܝܢܐ ܠܐ ܝܠܗ ܗܕܟ. ܐܝܐ، ܐܗܐ ܡܣܠܐ ܐܝܬ ܠܗ ܚܕ ܬܫܥܝܬܐ ܪܒܐ ܝܪܝܟܬܐ. ܗܡܙܘܡܐ ܝܠܗ ܡܢ ܐܕܡ ܗܠ ܐܬܝܬܐ ܕܡܫܝܚܐ ܒܝܗ. ܓܘܗ. ܐܢ ܣܚܨܬ ܠܗ ܒܬ ܚܙܬ ܗܡܙܘܡܐ ܝܠܗ ܡܢ ܐܬܝܬܐ ܕܐܕܡ ܗܠ ܐܬܝܬܐ ܕܡܫܝܚܐ ܘܩܝܡܬܐ. ܘܗܡܙܘܡܐ ܝܠܗ ܒܘܬ ܩܝܡܬܐ. ܐܬܚ ܚܙܚ ܡܘܕܝ ܝܠܗ. ܒܐܡܪܐ ܚܕ ܐܢܫܐ ܡܠܟܐ. ܥܕܢܐ ܕܝܠܗ ܒܐܡܪܐ ܡܠܟܐ، ܡܥܢܝܐ ܚܕ ܐܢܫܐ ܐܝܬ ܗܘܐ ܠܗ، ܡܠܟܐ ܐܝܬ ܠܗ ܫܘܠܛܢܐ، ܐܝܬ ܠܗ authority، ܝܥܢܝ ܚܘܟܡܐ. ܪܒܐ ܐܢܫ̈ܐ ܬܚܘܬ ܐܝܕܬܗ ܝܢܐ. ܐܗܐ ܗܡܙܘܡܐ ܝܠܗ ܒܘܬ ܐܠܗܐ. ܒܒܐ ܐܠܗܐ. ܐܗܐ ܐܠܗܐ ܒܒܢ، ܕܨܠܚ ܠܗ ܨܠܘܬܐ ܕܒܒܢ ܕܒܫܡܝܐ ܩܬܗ. ܡܢ ܝܘܡܐ ܕܒܪܢܫܐ ܚܛܐ ܠܗ، ܢܦܠ ܠܗ ܡܢ ܕܗܘ ܫܘܠܛܢܐ ܕܐܝܬ ܗܘܐ ܠܗ، ܡܢ ܕܗܘ ܚܘܟܡܐ ܕܐܝܬ ܗܘܐ ܠܗ، ܡܢ ܕܗܘ ܐܝܩܪܐ ܕܐܝܬ ܗܘܐ ܠܗ، ܝܗܒܐ ܐܠܗܐ ܩܬܗ، ܩܐ ܐܕܡ ܘܩܐ ܚܘܐ. ܡܢ ܝܘܡܐ ܕܢܦܠ ܠܗ، ܐܠܗܐ ܪܫܡ ܠܗ، ܡܘܬܒ ܠܗ plan، ܩܕ ܕܐܟܝ ܚܕܐ ܓܗܐ ܐܚܪܬܐ ܡܕܥܪ ܠܗ ܒܪܢܫܐ ܩܐ ܐܠܗܐ. ܣܒܒ ܟܪܒ ܠܗ ܡܢܗ ܐܠܗܐ. ܐܢ ܩܪܝܬܘܢ ܚܕܬܐ ܐܘܪܝܬܐ، ܒܬ ܚܙܝܬܘܢ ܒܐܡܪܐ ܝܠܗ ܐܠܗܐ ܟܪܒ ܠܗ ܡܢܗ، ܐܡܝܪܗ ܡܘܬܐ ܒܬ ܡܝܬܬ ܩܐ ܐܕܡ. ܐܡܝܪܗ ܡܘܬܐ ܒܬ ܡܝܬܬ ܘܩܡ ܕܪܝ ܠܗ ܠܐܪܥܐ، ܩܡ ܪܦܝ ܠܗ ܠܐܪܥܐ ܕܠܘܛܬܐ. ܐܡܝܪܗ ܒܫܗܪܐ ܕܦܠܚܐ، ܒܟܟܚܐ، ܒܩܨܘܟ، ܒܛܬܐ ܕܩܨܘܟ، ܦܠܚܬ، ܒܙܪܥܬ، ܪܒܐ ܚܝܘܟ ܒܗܘܝ ܙܚܡܬ. ܩܡܘ؟ ܬܢܒܐ ܝܗܘܐ، ܐܗܐ ܝܗܘܐ ܬܢܒܐ ܐܠܗܐ ܝܗܒ ܠܗ ܩܐ ܒܪܢܫܐ ܐܕܡ. ܗܕܝܐ ܐܠܗܐ ܡܬܘܝܐ ܝܠܗ ܐܗܐ ܢܩܫܐ، ܐܡܪܚ ܠܗ plan، ܩܕ ܕܐܟܝ ܚܕܐ ܓܗܐ ܐܚܪܬܐ ܒܪܢܫܐ ܡܕܥܪ ܠܗ، ܕܥܪ ܠܘܬ ܐܠܗܐ، ܐܝܢܐ ܕܥܪ ܠܐ ܪܫܗ ܪܡܐ ܗܕܟܐ ܚܠܛ ܠܝ ܘܝܠܐ ܬܕܘܪ ܥܒܘܪ ܠܡܠܟܘܬܐ ܕܒܒܘܟ ܚܕܐ ܓܗܐ ܐܚܪܬܐ. ܓܪܓ ܦܪܥܬ ܩܐ ܕܐܗܐ ܚܠܛܘܟ. ܪܒܐ ܡܢ ܐܢܫ̈ܐ ܐܢ ܐܝܬܠܗܘܢ ܝܠ̈ܐ، ܐܢ ܐܝܬܠܗܘܢ ܒܢܬ̈ܐ، ܝܢ ܐܝܬܠܗܘܢ ܦܠܚ̈ܐ، ܥܕܢܐ ܕܚܠܛܝ ܓܘ ܫܘܠܐ ܚܕ ܡܢܕܝ ܕܝܠܗ ܚܕ ܓܘܢܚܐ ܪܒܐ ܪܒܐ ܓܘܪܐ ܥܒܕܝ، ܛܘܦܣܐ ܒܐܡܪ ܩܬܝܗܝ ܓܪܓ ܐܬܝ ܡܚܙܝܬ ܦܫܡܬܐ ܠܕܐܗܐ ܡܢܕܝ ܕܥܒܝܕ ܠܘܟ، ܘܗܘܐ ܩܬܘܟ ܚܕ درس ܩܕ ܚܕܐ ܓܗܐ ܐܚܪܬܐ ܠܐ ܥܒܕܬ ܠܗ، ܠܐ ܩܫܕܪܬ ܥܒܕܗ. ܐܝܓܗ ܡܬܚ ܥܠܝܗܝ ܫܪܛܐ، ܠܐ ܝܠܗ، ܐܝ ܡܬܚ ܥܠܝܗܝ ܓܪܓ ܗܕܟܐ ܗܕܟܐ ܥܒܕܬ. ܪܒܐ ܐܘܦ ܥܕܬܐ ܚܕܟܡܐ ܓܗ̈ܐ ܡܬܐ ܫܪܛܐ ܩܐ ܛܘܦܣܐ ܠܐܢܫ̈ܐ ܕܫܡܛܝ ܩܢܘܢ. ܥܕܬܐ ܒܚܙܝܬܘܢ ܡܘܬܝܬܐ ܚܕܟܡܐ ܫܪܛܐ ܠܐܢܫ̈ܐ ܩܕ ܓܪܓ ܗܕܟܐ ܨܝܡܬ، ܒܥܘܬܐ ܕܒܚܬ ܩܐ ܡܣܟܢ̈ܐ ܩܕ ܐܘ ܓܢܗܐ ܕܥܒܝܕܘ ܐܠܗܐ ܫܡܥ ܠܗ ܘܦܚܠ ܠܘܟ ܒܝܗ. So ܐܠܗܐ ܒܥܐ ܠܗ ܒܪܢܫܐ ܪܓܫ ܒܓܢܗ ܩܕ ܚܠܝܛܐ ܝܠܗ. ܘܐܗܐ ܚܠܛܗ ܕܫܡܛ ܠܗ ܦܘܩܕܢܐ ܕܐܠܗܐ، ܩܕ ܕܥܪ ܠܘܬ ܐܠܗܐ، ܠܘܬ ܒܒܐ، ܐܢܢܩܝܬܐ ܝܠܗ ܕܡܚܙܐ ܦܫܝܡܐ ܝܠܗ ܒܝܗ. ܐܝܢܐ ܒܒܐ ܡܪܝܘܙܐ ܝܠܗ ܩܬܗ ܗܝ ܐܘܪܚܐ ܩܕ ܕܥܪܬܗ ܥܒܕ ܠܗ ܗܣܢܝ ܕܠܐ ܝܕܥܬܗ. ܕܥܪܬܗ ܥܒܕ ܠܗ ܗܣܢܝ ܕܠܐ ܝܕܥܬܗ. ܩܡܘ؟ ܩܕ ܠܐ ܚܫܒ ܐܠܗܐ ܕܘܠܗ ܒܚܛܝܐ ܝܠܗ ܒܪܢܫܐ ܘܐܡܪܐ ܝܠܗ ܬܡܘ ܒܬ ܗܘܐ ܬܕܘܪ. ܡܢܕܪܫ ܒܚܛܝܐ ܝܠܗ ܘܐܡܪܐ ܝܠܗ ܩܬܗ ܬܕܘܪ. ܠܐ، ܓܪܓ ܪܓܫ ܒܚܠܛܗ. ܘܐܢܬ ܐܘܦ ܩܐ ܒܢܘܢܘܟ ܒܢܬܘܟ ܐܢ ܚܠܛܝ، ܐܝܡܢ ܕܥܠܝܗܝ ܬܢܒܐ. ܪܒܐ ܡܢܘܟܘܢ ܗܕܝܐ ܐܚܪܢܐ ܬܢܒܐ، ܝܐܡܪܚ ܠܐ ܡܚܬ ܠܗܘܢ ܝܠ̈ܐ، ܚܠܛܐ ܝܠܗ ܡܚܝܬܐ ܕܝܠ̈ܐ. ܐܝܢܐ ܩܐ ܛܘܦܣܐ ܚܕ ܒܒܐ ܒܥܐ ܬܠܡ ܠܗ ܒܪܘܢܗ، ܒܐܡܪ ܠܐ ܗܘܐ ܠܘܟ ܨܦܝܝ، ܐܝܐ ܫܢܬܐ ܩܐ ܥܐܕܐ ܕܝܠܕܐ ܩܐ Christmas ܠܐ ܡܝܢܘܟ ܗܝܟ ܡܢܕܝ. ܠܝܬܢ ܦܫܟܫܐ ܩܬܘܟ. ܐܢܬ ܬܚܘܬ ܐܝܠܢܐ ܕChristmas ܠܝܬ ܠܘܟ ܦܫܟܫ. ܬܢܒܐ ܕܝܘܟ ܐܗܐ ܝܠܗ. ܘܩܬܗ ܪܒܐ ܓܘܪܬܐ ܝܠܗ، ܒܝܕܥܝܐ ܩܕ ܚܕ ܝܠܐ ܟܠܗ ܐܚܘܢܘ̈ܬܗ ܘܚܬܘ̈ܬܗ ܐܝܬ ܠܗܘܢ ܦܫܟܫܐ Christmas، ܐܝܢܐ ܐܘܢ ܠܝܬ ܠܗ. ܩܡܘ؟ ܣܒܒ ܫܡܝܛܐ ܝܠܗ ܬܢܒܐ ܥܒܝܕܐ. ܓܪܓ ܬܢܒܐ ܦܪܥ. So ܐܠܗܐ ܡܘ ܥܒܕ ܠܗ؟ ܐܗܐ ܚܠܘܠܐ. ܐܬܚ ܢܝܚܐ ܢܝܚܐ ܦܫܩܚ ܠܗ ܐܗܐ ܚܠܘܠܐ، ܐܝܢܐ ܒܢܝܬ ܥܠ ܐܘܪܝܬܐ. ܚܕ ܒܓܪܓܐ ܒܓܪܓܐ، ܚܙܝܡܘܢ. ܡܠܟܐ ܥܒܕ ܠܗ ܚܠܘܠܐ. ܒܒܐ ܡܗܘܕܪ ܠܗ ܡܠܟܘܬܐ ܐܒܕܝܢܝܬܐ، ܡܠܟܘܬܐ ܕܝܗ ܡܗܘܕܪܐ ܠܗ ܩܐ ܕܐܢܝ ܕܥܒܕܝ ܪܙܝܐ ܕܝܗ، ܝܥܢܝ ܥܒܕܝ ܦܘܩܕܢ̈ܐ، ܡܟܡܠܝ ܦܘܩܕܢ̈ܐ. ܐܢܝ ܒܟܝܕܐ ܝܠܗ، ܐܡܪܐ ܝܠܗ ܬܝܡܘܢ ܚܕܐ ܓܗܐ ܐܚܪܬܐ، ܒܪܝܟܐ ܕܒܒܝ، ܐܗܐ ܡܪܢ ܐܡܝܪܐ ܠܗ، ܬܝܡܘܢ ܒܪܝܟܐ ܕܒܒܝ، ܝܪܘܬܘܢ ܡܠܟܘܬܐ ܐܝ ܕܦܝܫܬܐ ܝܗܘܐ ܡܗܘܕܪܬܐ ܩܬܘܟܘܢ ܡܢ ܩܕܡ ܒܢܝܬܐ ܕܥܠܡܐ. So ܗܕܝܐ ܐܠܗܐ ܡܪܝܘܙܐ ܝܠܗ ܡܠܟܘܬܐ ܫܡܝܢܝܬܐ ܕܡܘܕܡܝܐ ܠܗ ܠܚܠܘܠܐ. ܚܠܘܠܐ ܐܝܬܢ ܓܘܗ ܚܕܘܬܐ، ܐܝܬܢ ܓܘܗ ܦܨܚܐ، ܐܝܬܢ ܓܘܗ ܫܠܡܐ، ܐܝܬܢ ܓܘܗ ܒܣܝܡܘܬܐ ܕܚܘܒܐ ܒܝܠ ܕܐܢܝ ܐܢܫ̈ܐ ܕܝܢܐ ܐܬܝܐ ܬܡܐ. ܪܒܐ ܐܢܫ̈ܐ ܟܪܒܝ ܗܝ ܥܕܢܬܐ ܕܚܕ ܓܘ ܚܠܘܠܐ ܩܐܡ ܦܠܫ، ܠܐ ܝܠܗ؟ ܝܐܡܪܝ ܐܢܫܐ ܡܘܚܪܒ ܠܗ ܚܠܘܠܐ ܥܠܢ، ܟܠܘ ܡܘܒܟܝܐ ܠܗ، ܚܬܢܐ ܦܫܡ ܠܗ، ܦܠܫܐ ܗܘܐ ܠܗ، ܦܘܠܝܣ ܐܬܐ ܠܗܘܢ، ܩܥܕܐ ܝܐܡܪܚ ܚܠܘܠܐ ܥܒܘܪ ܡܒܣܡ ܐܟܘܠ ܘܫܬܝ ܘܚܘܫ ܒܝܬܐ. So ܗܕܝܐ ܓܘ ܕܐܗܐ ܚܠܘܠܐ ܕܒܒܐ ܕܝܠܗ ܥܒܕܗ، ܠܝܬܢ ܚܕ ܡܢܕܝ ܫܒܘܩ ܡܢ ܕܗܘ ܒܘܣܡܐ ܐܒܕܝܢܝܐ ܪܘܚܢܝܐ. ܠܐ ܗܘ ܒܘܣܡܐ ܕܝ ܚܕܟܡܐ ܗܝܡܢܘܝܬ̈ܐ ܟܐ ܗܡܢܝ ܩܕ ܒܪܢܫܐ ܒܐܙܠ ܠܡܠܟܘܬܐ، ܠܦܪܕܝܣܐ ܘܬܡܐ ܒܫܩܠ ܪܒܐ ܐܝܐ ܘܒܫܬܐ ܚܡܪܐ ܘܒܐܟܠ ܕܘܫܐ ܘܒܐܬܐ ܘܡܬܐ ܐܩܠܐ ܠܐܩܠܐ ܘܡܒܣܡ ܒܘܬ ܠܒܘܟ ܝܬܝܒܐ ܝܠܗ ܓܘ ܟܝܚܢܐ. ܕܐܝ ܐܝܡܢ ܫܝ ܚܕ ܡܢܕܝ ܩܕ ܪܘܚܐ ܠܐ ܝܠܗ ܣܢܝܩܬܐ ܕܐܟܠܐ ܘܫܬܝܐ ܐܚܪܢܐ. ܦܓܪܐ ܝܠܗ ܗܘ ܕܝܐܟܠ ܘܫܬܐ، ܠܐ ܝܠܗ؟ ܣܒܒ ܐܘܢ ܣܢܝܩܐ ܝܠܗ ܐܟܠ ܘܫܬܐ ܘܡܒܣܡ. ܐܝܢܐ ܪܘܚܐ، ܡܢ ܣܒܒ ܝܠܗ ܡܢ ܐܠܗܐ، ܐܝܬ ܠܗ ܦܝܫܬܐ ܐܒܕܝܢܝܬܐ ܕܓܢܗ ܕܠܐ ܝܠܗ ܣܢܝܩܬܐ ܕܐܟܠܐ ܘܫܬܝܐ. ܓܘܗ، ܓܘ ܟܝܢܗ، ܓܘ ܟܝܢܐ ܕܪܘܚܐ ܕܒܪܢܫܐ ܐܝܬܢ ܐܗܐ ܚܕܘܬܐ ܘܦܨܚܐ ܘܫܠܡܐ ܘܚܘܒܐ ܕܝܠܗ ܡܢ ܐܠܗܐ ܒܓܢܗ ܐܬܝܐ ܩܬܢ، ܡܢ ܝܘܡܐ ܕܐܚܢܢ ܪܘܚܐ ܕܐܠܗܐ ܫܪܝ ܠܗ ܓܘ ܒܪܢܫܐ ܡܢ ܓܗܣܐ ܕܝܡܗ. ܟܐ ܓܪܘܣܐ ܥܡܢ، ܐܝܢ ܡܗܕܝܐ ܠܢ، ܐܝܢ ܡܓܘܓܐ ܠܢ. So ܗܕܝܐ ܦܪܡܘܝܐ ܝܘܚ ܚܕ ܡܢܕܝ، ܩܕ ܒܒܐ ܕܘܠܗ ܡܗܘܕܪܐ ܡܠܟܘܬܐ. ܣܒܒ ܒܓܢܗ ܡܫܝܚܐ ܒܐܡܪܐ ܝܠܗ، ܟܐ ܕܡܝܐ ܡܠܟܘܬܐ ܕܫܡܝܐ ܠܡܠܟܐ ܕܥܒܝܕ ܠܗ ܚܠܘܠܐ. So ܡܕܡܘܝܐ ܝܠܗ ܡܠܟܘܬܐ ܕܐܠܗܐ، ܡܕܡܘܝܐ ܝܠܗ ܠܚܕ ܕܘܟܬܐ ܕܚܕܘܬܐ، ܕܫܝܢܐ، ܕܫܠܡܐ. ܠܝܬܢ ܡܢܕܝܢ̈ܐ ܕܝܢܐ ܣܢܝܩ̈ܐ ܦܓܪ̈ܢܝܐ. ܩܐ ܡܢܝ ܝܗܘܐ ܐܗܐ ܚܠܘܠܐ؟ ܩܐ ܡܢܝ ܝܗܘܐ ܐܗܐ ܡܠܟܘܬܐ؟ ܩܐ ܒܪܘܢܗ. ܡܢܝ ܝܗܘܐ ܒܪܘܢܗ؟ ܡܫܝܚܐ. ܩܡܘ ܩܡ ܩܪܝ ܠܗ ܚܠܘܠܐ؟ ܣܒܒ ܐܗܐ ܡܫܝܚܐ، ܒܪܘܢܐ ܕܐܠܗܐ، ܕܐܬܐ ܠܗ ܚܕܪܗ ܓܘܢ، ܗܘ ܡܘܝܐ ܠܗ ܩܬܢ ܫܘܒܩܢܐ ܕܓܢܗ̈ܐ ܘܚܛܝܬ̈ܐ، ܘܡܘܝܐ ܠܗ ܩܬܢ ܚܕ ܡܢܕܝ ܕܐܚܢܢ ܣܢܝܩܐ ܝܘܚ ܗܘܐ ܐܠܗ، ܕܐܡܝܪܗ ܡܠܐܟ̈ܐ ܕܙܡܝܪܗܘܢ ܝܘܡܐ ܕܗܘܐ ܠܗ ܓܘ ܐܘܪܫܠܡ، ܬܫܒܘܚܬܐ ܠܐܠܗܐ ܒܡܪܘܡܐ، ܥܠ ܐܪܥܐ ܫܠܡܐ، ܘܗܝܒܝ ܛܒܐ ܠܒܢܝ̈ܢܫܐ. ܥܠ ܐܪܥܐ ܫܠܡܐ. ܐܗܐ ܡܫܝܚܐ ܐܬܐ ܠܗ ܡܘܝܐ ܠܗ ܥܡܗ ܫܠܡܐ. ܘܗܪ ܒܕܗܝ ܥܕܢܐ ܡܘܕܝ ܡܘܝܐ ܠܗ ܥܡܗ؟ ܡܘܝܐ ܠܗ hope، الأمل، ܗܝܒܝ ܛܒܐ ܩܐ ܒܪܢܫܐ. ܩܕ ܐܚܪܢܐ ܒܪܢܫܐ ܒܝܕܥܝܐ ܝܠܗ ܒܬܪ ܓܘ ܕܐܢܝ ܚܝ̈ܐ ܕܝܠܗ ܒܚܝܐ، ܐܝܬܢ ܚܕ ܗܝܒܝ، ܐܝܬܢ ܚܕ ܗܝܒܝ ܕܐܚܢܢ ܒܣܦܪܚ ܐܠܗ ܕܝܠܗ ܪܚܩܐ. ممكن ܠܐ ܝܘܚ ܒܚܙܝܐ ܠܗ ܒܥܝܢܐ، ܐܝܢܐ ܒܗܘܢܐ، ܒܨܠܡܢܬܐ، ܒܪܘܚܐ، ܒܚܙܝܐ ܝܘܚ، ܒܥܝܚ ܡܛܚ ܐܠܗ. ܡܘ ܝܠܗ ܗܝ ܗܝܒܝ ܕܒܥܝܚ ܡܛܚ ܐܠܗ؟ ܝܠܗ ܐܗܐ ܚܠܘܠܐ ܕܝܠܗ ܐܠܗܐ ܡܗܘܕܪܗ ܩܐ ܒܪܢܫܐ. ܐܗܐ ܡܠܟܘܬܐ ܐܒܕܝܢܝܬܐ ܕܝܠܗ ܐܠܗܐ ܡܗܘܕܪܗ ܩܐ ܒܪܢܫܐ. So ܒܚܙܝܐ ܝܬܘܢ ܡܣܠܐ ܕܐܟܝ ܝܠܗ ܒܣܝܪܐ، ܐܢ ܓܫܩܚ ܒܝܗ ܩܕ ܚܙܝ ܟܡܐ ܫܘܦܪܐ ܐܝܬܢ ܒܝܗ ܡܪܢ ܒܗܡܙܡܢܗ ܟܠܗ ܣܪܛܘܢܐ ܝܠܗ ܡܢܕܝܢ̈ܐ ܩܬܢ، ܡܨܝܐ ܝܠܗ ܩܕ ܡܘܚܢ استيعاب ܥܒܕ ܠܗܘܢ، ܩܒܠ ܠܗܘܢ ܡܘܚܢ، ܣܒܒ ܪܒܐ ܓܘܪܐ ܝܢܐ. ܗܕܝܐ ܐܗܐ ܚܠܘܠܐ ܒܐܡܪܐ ܥܒܕ ܠܗ ܩܐ ܒܪܘܢܗ. ܣܒܒ ܐܗܐ ܒܪܘܢܐ ܗܕܝܐ ܒܬ ܐܙܠ، ܒܬ ܦܪܩ ܠܗ ܩܐ ܒܪܢܫܐ ܡܢ ܚܛܝܬܐ، ܒܬ ܦܪܩ ܠܗ ܩܐ ܒܪܢܫܐ ܡܢ ܡܘܬܐ، ܘܒܬ ܡܐܬ ܒܘܬ ܚܛܪ ܕܚܛܝܬܐ ܕܒܪܢܫܐ، ܘܒܬ ܩܐܡ ܡܢ ܓܘ ܕܡܝ̈ܬܐ. ܗܝ ܥܕܢܬܐ ܕܐܬܐ ܕܐܪ ܠܘܬ ܒܒܗ، ܐܝܟ ܕܐܢ ܚܠܘܠܐ ܝܠܗ. ܒܐܡܪܐ ܡܠܐܟ̈ܐ ܚܕܝ ܠܗܘܢ. ܩܡܘ؟ ܣܒܒ ܝܗܒܠ ܠܗ ܗܝܒܝ، ܝܗܒܠ ܠܗ hope، ܝܗܒܠ ܠܗ الأمل ܩܐ ܒܪܢܫܐ ܚܕܐ ܓܗܐ ܐܚܪܬܐ ܩܕ ܚܝܐ. ܗܕܝܐ ܗܝ ܥܕܢܬܐ ܒܐܡܪܐ ܫܘܕܪܗ ܪ̈ܓܘܬܗ ܩܕ ܩܪܝ ܟܝܕܐ ܩܐ ܚܠܘܠܐ. ܗܕܝܐ ܬܝܡܘܢ ܚܙܚ ܐܢܝ ܪ̈ܓܘܬܐ ܡܢܝ ܝܢܐ ܫܘܕܪܐ ܠܗ ܐܠܗܐ ܕܐܙܠܝ ܟܝܕܝ ܠܢ. ܟܠܗ ܐܗܐ ܐܘܪܝܬܐ ܕܝܠܗ ܩܡ ܥܝܢܢ ܗܕܝܐ، ܕܝܢ ܐܢܐ ܒܩܪܝܐ ܒܝܗ، ܟܠܗ ܐܗܐ ܐܝܬܢ ܓܘܗ ܫܡܢ̈ܐ ܕܢܒܝ̈ܐ ܘܐܢܫ̈ܐ ܐܬܐ ܠܗܘܢ ܒܟܝܕܐ ܩܐ ܒܪܢܫܐ ܩܐ ܐܠܗܐ، ܕܐܪ ܠܘܬ ܐܠܗܐ ܚܕܐ ܓܗܐ ܐܚܪܬܐ ܬܘܒ. ܕܘܩ ܡܢ ܐܒܪܗܡ ܘܒܢܘܢ̈ܐ ܕܐܒܪܗܡ، ܗܠ ܡܘܫܐ، ܕܘܝܕ ܢܒܝܐ ܡܠܟܐ، ܘܐܚܪ̈ܢܐ، ܘܐܫܥܝܐ، ܘܫܡܘܐܝܠ، ܘܕܢܝܐܝܠ، ܘܟܠܗ ܐܢܝ ܕܝܢܐ، ܐܢܝ ܐܘܪܝܬܐ ܕܝܢܐ ܫܡܢ̈ܐ ܒܚܙܝܐ. ܚܕܟܡܐ ܡܢܝܗܝ ܩܐ ܛܘܦܣܐ ܒܚܙܝܬܘܢ، ܒܐܡܪܝܬܘܢ، ܡܘܕܝ ܢܒܝܐ ܝܠܗ، ܕܘܠܗ ܫܘܠܢܐ ܠܐ ܨܦܝܝ ܥܒܝܕܐ. ܐܝܢܐ ܕܟܘܪܘܢ، ܐܠܗܐ ܫܘܕܪܗ ܩܬܗ، ܐܡܝܪܗ ܚܘܫ، ܒܪܢܫܐ ܟܐ ܚܛܐ، ܒܪܢܫܐ ܟܐ ܚܠܛ. ܐܝܢܐ ܐܠܗܐ ܩܬܗ ܗܘ ܡܢܕܝ ܒܘܫ ܐܢܢܩܝܐ ܝܗܘܐ ܗܝ ܫܠܝܚܘܬܐ، ܗܝ message، الرسالة، ܕܗܘ ܐܢܫܐ ܫܘܕܪܐ ܠܗ ܡܘܝܐ ܠܗ ܩܬܢ. ܡܢܝ ܕܗܘܐ. So ܐܢܝ ܕܝܠܗ ܒܐܡܪܐ ܫܘܕܪܗ ܪ̈ܓܘܬܗ ܝܢܐ ܢܒܝ̈ܐ. ܐܢܝ ܐܬܐ ܠܗܘܢ ܓܘ ܐܘܪܝܬܐ، ܡܘܕܝ؟ ܒܟܝܕܐ ܐܢܫ̈ܐ ܩܐ ܡܠܟܘܬܐ ܕܐܠܗܐ. ܐܗܐ ܕܐܡܪܐ ܝܠܗ ܒܟܝܕܐ ܠܟܝܕܐ ܩܐ ܚܠܘܠܐ، so ܢܒܝ̈ܐ ܝܢܐ ܒܟܝܕܐ ܩܐ ܒܪܢܫܐ ܩܕ ܐܙܠܝ ܠܡܠܟܘܬܐ ܕܐܠܗܐ، ܝܥܢܝ ܬܘܒܝ، ܝܥܢܝ ܕܥܪܝ ܘܗܡܢܝ ܒܐܠܗܐ. ܠܐ ܣܓܕܝ ܠܨܢܡ̈ܐ ܘܩܝܡܝܬ̈ܐ ܘܐܠܗ̈ܐ ܦܪ̈ܝܫܐ ܦܪ̈ܝܫܐ. ܚܪܬܐ ܡܘܕܝ ܝܠܗ ܒܐܡܪܐ ܓܘ ܓܪܓܐ ܕ3؟ ܠܐ ܒܣܡ ܠܗ ܠܗܘܢ ܠܐܬܝܐ. ܐܢܫ̈ܐ، ܐܢܝ ܢܒܝ̈ܐ ܕܝܗܘܘ ܒܟܝܕܐ ܩܐ ܐܢܫ̈ܐ ܡܠܘܦܐ ܒܘܬ ܐܠܗܐ، ܚܕܟܡܐ ܡܢܝܗܝ ܐܡܝܪܗܘܢ ܠܐ ܒܥܝܚ، ܐܢܬ ܡܢܝ ܝܘܬ؟ ܠܐ ܐܚܟܝ ܩܡ ܩܛܠܝ ܠܗܘܢ ܙܐ، ܡܘܣܚܪܗܘܢ ܒܝܗܝ، ܡܚܝܐ ܠܗܘܢ، ܣܘܪܐ ܠܗܘܢ ܩܐ ܕܐܢܝ ܢܒܝ̈ܐ ܕܐܠܗܐ. ܒܐܡܪܐ ܝܠܗ، ܘܗܝܟ ܚܕ ܠܐ ܐܬܐ ܠܗ. ܟܡܐ ܕܐܠܗܐ ܒܩܪܝܐ ܝܗܘܐ ܒܪܢܫܐ ܒܐܘܪܚܐ ܕܢܒܝ̈ܐ، ܠܐ ܝܗܘܐ ܒܐܬܝܐ. ܠܐ ܝܢܐ ܒܫܡܥܐ. ܫܘܕܪܗ ܡܢܕܪܫ ܪ̈ܓܘܬܐ ܐܚܪ̈ܢܐ ܒܐܡܪܐ. ܡܢܕܪܫ ܫܘܕܪܗ. ܒܥܕܢܐ ܕܐܒܪܗܡ ܘܢܒܝ̈ܐ، ܫܘܕܪܗ ܚܪܬܐ ܡܘܫܐ ܢܒܝܐ، ܡܢ ܒܬܪ ܡܘܫܐ ܫܘܕܪܗ ܢܒܝ̈ܐ ܐܚܪ̈ܢܐ، ܒܐܡܪܐ ܚܙܝܡܘܢ ܡܘ ܥܒܕ ܠܗܘܢ. ܓܪܓܐ ܕ4. ܡܢܕܪܫ ܫܘܕܪܗ ܪ̈ܓܘܬܐ ܐܚܪ̈ܢܐ، ܐܡܝܪܗ ܡܘܪܘܢ ܩܐ ܟܝܕܐ، ܗܐ ܚܕ ܪܡܫܐ ܗܘܕܪܐ ܝܘܢ، ܘܬܘܪܝ ܬܪܝܨܐ ܩܛܝܠܐ ܝܘܢ. ܟܠ ܡܢܕܝ ܗܘܕܪܐ ܝܠܗ، ܬܝܡܘܢ ܠܚܠܘܠܐ. ܐܗܐ ܚܒܪܐ ܪܒܐ، ܪܒܐ ܫܦܝܪܐ ܝܠܗ. ܐܗܐ ܗܡܙܡܬܐ ܕܡܠܟܐ ܐܡܝܪܐ ܠܗ ܩܐ ܪ̈ܓܘܬܐ. ܡܘ ܒܥܐ ܐܡܪ ܐܠܗܐ ܩܬܢ ܒܐܘܪܚܐ ܕܐܢܝ ܐܢܫ̈ܐ، ܕܐܢܝ ܢܒܝ̈ܐ؟ ܒܐܡܪܐ ܡܘܪܘܢ ܩܐ ܐܢܫ̈ܐ، ܐܢܐ ܕܘܢ ܡܗܘܕܪܐ ܩܕ ܕܒܚܐ ܥܒܕܢ ܩܬܘܟܘܢ، ܒܪܘܢܝ، ܗܘ ܒܪܘܢܝ ܒܘܫ ܡܘܚܒܐ ܩܬܝ. ܐܢܐ ܕܘܢ ܥܒܝܕܗ ܗܙܪ ܩܕ ܗܘ ܡܐܬ ܒܘܬ ܚܛܪ ܕܚܛܝܬܘܟܘܢ. ܬܝܡܘܢ، ܟܠ ܡܢܕܝ ܕܘܢ ܥܒܝܕܗ ܗܙܪ ܩܬܘܟܘܢ. ܝܥܢܝ ܗܝ ܥܕܢܬܐ ܕܒܫܡܥܐ ܝܬܘܢ ܩܐ ܝܗܘܕܝ̈ܐ ܗܕܝܐ ܒܬ ܐܡܪ، ܗܝ ܥܕܢܬܐ ܕܒܫܡܥܐ ܝܬܘܢ ܐܡܪܢ ܩܬܘܟܘܢ ܩܕ ܐܝܬܢ ܡܫܝܚܐ ܒܐܬܝܐ، ܣܒܒ ܝܕܥܬ ܝܗܘܕܝ̈ܐ ܟܐ ܣܦܪܝ ܗܘܘ ܘܗܠ ܗܕܝܐ ܒܣܦܪܐ ܩܕ ܡܫܝܚܐ ܐܬܐ. ܒܐܡܪܐ ܕܘܢ ܐܢܐ ܡܫܝܚܐ ܡܗܘܕܪܗ ܩܕ ܐܬܐ. ܩܡ ܠܐ ܝܬܘܢ ܒܫܡܥܐ؟ ܩܡ ܠܐ ܝܬܘܢ ܩܒܘܠܐ ܩܕ ܐܢܐ ܒܥܝܢ ܕܥܪܝܬܘܢ؟ ܡܘ ܥܒܕ ܠܗܘܢ؟ ܐܡܝܪܗܘܢ ܚܕܟܡܐ، ܐܡܝܪܗܘܢ ܩܬܗ، ܩܐ ܕܐܢܝ ܪ̈ܓܘܬܐ ܡܘܣܠܝ ܠܗܘܢ، ܝܥܢܝ ܡܘܣܚܪܗܘܢ ܒܝܗܝ. ܐܢ ܩܪܝܬܘܢ ܐܘܪܝܬܐ ܒܚܙܝܬܘܢ ܐܢܝ ܟܠܗ ܬܡܐ، ܕܐܟܝ ܝܢܐ ܡܘܣܚܪܐ ܒܢܒܝ̈ܐ ܘܕܐܟܝ ܝܢܐ ܡܚܝܐ ܘܕܐܟܝ ܝܢܐ ܛܪܝܕܐ. ܚܕܟܡܐ ܐܡܝܪܗܘܢ ܐܚܢܢ ܠܝܬ ܠܢ ܥܕܢܐ ܩܬܘܟ، ܕܘܟ ܒܠܝܓܐ ܓܘ ܚܩܠܐ، ܝܥܢܝ ܒܠܝܓܐ ܝܘܚ ܒܓܢܒܐ ܙܘܙ̈ܐ. ܣܒܒ ܐܝܬ ܗܘܐ ܪܒܐ ܐܢܫ̈ܐ، ܟܗܢ̈ܐ ܐܝܬ ܗܘܐ ܓܘ ܐܘܪܝܬܐ، ܟܗܢ̈ܐ ܟܐ ܦܠܚܝ ܗܘܘ ܓܘ ܗܝܟܠܐ، ܐܝܢܐ ܠܐ ܡܩܕܝ ܗܘܘ ܠܒܐ ܩܐ ܦܘܪܩܢܐ ܕܐܢܫ̈ܐ، ܟܐ ܡܩܕܝ ܗܘܘ ܠܒܐ ܩܐ ܟܣܐ ܕܓܢܝܗܝ. ܟܐ ܗܡܙܡܝ ܗܘܘ ܒܘܬ ܦܘܪܩܢܐ ܘܐܝܐ، ܐܝܢܐ ܬܚܡܢܬܝܗܝ ܝܗܘܐ ܩܐ ܟܣܐ ܕܓܢܝܗܝ. ܘܐܢܫ̈ܐ ܗܡܢܝ ܗܘܘ ܒܝܗܝ. ܐܝܢܐ ܡܪܢ ܐܠܗܐ، ܚܙܝܡܘܢ ܗܕܝܐ ܡܘ ܒܐܡܪ ܩܐ ܕܐܢܝ. ܐܝܬ ܗܘܐ ܬܓܪܘܬܐ، ܒܐܡܪܐ ܐܬܐ ܠܗܘܢ، ܗܘܐ ܠܗܘܢ ܟܗܢ̈ܐ ܓܘ ܗܝܟܠܐ، ܩܐ ܬܓܪܘܬܐ ܗܘܐ ܠܗܘܢ. ܩܐ ܛܘܦܣܐ، ܐܢ ܩܪܝܬܘܢ ܬܫܥܝܬܐ ܕܩܝܦܐ ܓܘܪܐ ܕܟܗܢ̈ܐ، ܘܐܢ ܟܗܢ̈ܐ ܕܐܬܝ ܗܘܘ ܩܐ ܗܝܟܠܐ ܕܐܘܪܫܠܡ، ܗܝܪܘܕܣ ܒܥܐ ܠܗ، ܗܝܪܘܕܣ ܗܘ ܡܠܟܐ ܕܝܗܘܕܝ̈ܐ ܝܗܘܐ ܒܥܕܢܗ، ܡܘ ܒܥܐ ܠܗ ܥܒܕ؟ ܒܥܐ ܠܗ ܐܚܪܢܐ ܓܘܪ̈ܢܐ ܕܟܗܢ̈ܐ ܗܘ ܪܫܡ ܠܗܘܢ. ܝܥܢܝ ܐܡܪ ܐܢܬ ܗܘܝ، ܐܢܬ ܗܘܝ. ܗܝܓܗ ܐܢܝ ܒܬܪ ܫܡܥ ܠܗܘܢ ܗܝܪܘܕܣ ܕܘܠܗ ܗܘ ܓܒܘܝܐ، ܐܙܠܝ ܗܘܘ ܟܣܠܗ، ܝܠܗ ܒܠܝ ܗܘܐ ܠܗ ܦܫܟܫ̈ܐ، ܝܠܗ ܒܠܝ ܗܘܐ ܠܗ ܙܘܙ̈ܐ، ܝܠܗ ܒܠܝ ܗܘܐ ܠܗ ܕܗܒܐ، ܝܠܗ ܒܠܝ ܗܘܐ ܠܗ ܡܢܕܝܢ̈ܐ ܫܦܝܪ̈ܐ. ܟܠ ܡܢܝ ܕܠܐ ܒܠ ܗܘܐ ܠܗ ܕܒܚܝܬ̈ܐ ܓܘܪ̈ܐ ܘܫܦܝܪ̈ܐ، ܝܐܡܪ ܗܘܐ ܐܢܬ ܒܥܒܕܢܘܟ ܟܗܢܐ، ܐܢܬ ܒܥܒܕܢܘܟ ܓܘܪܐ ܕܟܗܢ̈ܐ. ܬܓܪܘܬܐ ܗܘܐ ܠܗ، ܝܥܢܝ ܗܝܡܢܘܬܐ ܥܒܝܕܐ ܠܗܘܢ ܐܝܟ ܕܐܢ ܬܓܪܘܬܐ ܝܢܐ ܥܒܕܐ ܒܫܡܐ ܕܐܠܗܐ. ܐܢܝ ܐܚܪ̈ܢܐ ܕܒܩ ܠܗܘܢ ܒܐܡܪܐ ܩܐ ܪ̈ܓܘܬܐ، ܩܛܝܠܐ ܠܗܘܢ. ܛܘܦܣܐ ܫܐܘܠ ܢܦܠ ܠܗ ܒܬܪ ܕܘܝܕ ܡܠܟܐ ܒܥܐ ܠܗ ܩܛܠ ܠܗ ܩܐ ܪܒܐ ܫܢ̈ܐ. ܒܐܡܪܐ ܡܠܟܐ ܟܪܒ ܠܗ، ܫܘܕܪܗ ܥܣܟܪ ܕܝܗ، ܬܘܠܩ ܠܗ ܠܐܢܝ ܩܛܘܠ̈ܐ ܘܠܡܕܝܢܬܝܗܝ ܡܘܩܕ ܠܗ. ܐܗܐ ܠܐܟܐ ܒܐܬܝܐ ܝܠܗ ܗܝ ܬܫܥܝܬܐ، ܗܝ ܥܕܢܬܐ ܕܡܪܢ ܠܘܒܠ ܠܗܘܢ ܩܡ ܩܝܦܐ. ܐܝܢ ܓܘ ܥܕܢܐ ܕܩܝܡܬܐ ܒܬ ܩܪܚ ܠܗ ܟܠܗ ܐܘܢܓܠܝܘܢ. ܐܝ ܬܟܪܝܬܘܢ، ܐܝ ܩܪܚ ܩܬܘܟܘܢ، ܒܐܡܪܐ ܠܘܒܠ ܠܗܘܢ ܡܫܝܚܐ ܩܡ ܗܝܪܘܕܣ، ܠܘܒܠ ܠܗܘܢ ܩܡ ܩܝܦܐ. ܩܝܦܐ ܫܘܪܐ ܠܗ ܒܩܘܪܐ: ܐܢܬ ܝܘܬ ܡܫܝܚܐ؟ ܡܘܪ ܐܠܢ ܐܢ ܐܢܬ ܝܘܬ ܡܫܝܚܐ. ܐܘܢ ܐܡܝܪܗ: ܗܐ، ܐܢܬ ܐܡܝܪܘܟ. ܩܡ ܠܗ ܓܕܝܩܐ ܠܗ ܓܘܒܗ، ܓܕܝܩܐ ܠܗ، ܐܡܝܪܗ: ܐܚܪܢܐ ܡܘ ܒܥܝܬܘܢ؟ ܕܘܠܗ ܐܘܐ ܗܕܝܐ ܟܦܝܪܗ، ܕܘܠܗ ܒܩܪܝܐ ܓܢܗ ܡܫܝܚܐ، ܒܪܘܢܐ ܕܐܠܗܐ، ܓܪܓ ܩܛܠܚ ܠܗ، ܓܪܓ ܡܐܬ. ܘܟܠܗ ܥܒܕ ܠܗܘܢ vote ܩܕ ܩܛܠܝ ܠܗ، ܦܘܠܛ ܠܗܘܢ ܠܒܕܪ، ܩܡ ܩܛܠܝ ܠܗ ܠܒܕܪ ܡܢ ܐܘܪܫܠܡ، ܩܡ ܡܚܝ ܠܗ ܠܩܝܣ ܙܩܝܦܐ، ܚܬܡ ܠܗ. ܠܐܟܐ ܒܐܡܪܐ ܝܠܗ ܐܠܗܐ ܟܪܒ ܠܗ، ܡܠܟܐ ܟܪܒ ܠܗ. ܣܒܒ ܪ̈ܓܘܬܗ ܟܠܗ ܩܛܝܠܐ ܠܗܘܢ. ܗܕܝܐ ܡܟܪܘܙܐ ܝܠܗ، ܡܗܕܘܪܐ ܝܠܗ ܩܬܝܗܝ ܩܕ ܡܫܝܚܐ ܐܬܝ ܗܘܐ، ܘܗܬܝ ܠܗ ܐܘܦ ܩܬܗ ܒܬ ܩܛܠܝ. ܐܗܐ ܕܝܠܗ ܒܐܡܪܐ ܘܫܘܕܪܗ ܥܣܟܪ ܘܡܘܚܪܒ ܠܗ ܠܡܕܝܢܬܝܗܝ ܘܩܛܝܠܐ ܠܗ، ܝܠܗ ܗܝ ܥܕܢܐ ܕܥܒܝܪܗܘܢ ܪ̈ܗܘܡܝܐ ܒܫܢܬܐ ܕ70 ܠܐܘܪܫܠܡ. General ܕܝܗܝ ܝܗܘܐ ܬܝܬܘܣ. ܐܝܬ ܗܘܐ ܠܗ ܦܘܩܕܢܐ ܡܢ ܣܝܙܪ ܩܝܣܪ. ܐܡܝܪܐ ܝܗܘܐ ܩܬܗ: ܚܙܝ، ܒܬ ܫܕܪܢܘܟ ܠܐܘܪܫܠܡ، ܕܘܢܐ ܥܒܝܕܐ ثورة، revolution ܝܢܐ ܥܒܝܕܐ ܫܢܬܐ ܕ70. ܩܡ ܠܗܘܢ ܝܗܘܕܝ̈ܐ ܒܥܐ ܠܗܘܢ independence، ܝܥܢܝ ܒܥܐ ܠܗܘܢ ܥܒܕܝ تحرير الدولة اليهودية ܡܢ ܐܝܕܬܐ ܕܪ̈ܗܘܡܝܐ. ܐܡܝܪܗ: ܚܙܝ، ܐܢ ܚܫ ܠܘܟ ܬܡܐ، ܐܢ ܡܛܝ ܠܘܟ، ܠܐ ܐܪܡܠܬܐ، ܠܐ ܒܟܬܐ ܒܟܠܦܬ، ܠܐ ܣܒܐ، ܠܐ ܣܒܬܐ، ܠܐ ܝܠܐ ܙܥܘܪܐ، ܠܐ ܚܝܘܢ، ܫܒܩ ܕܚܝܐ، ܟܠܗ ܓܪܓ ܦܪܡܬ ܠܗܘܢ. ܐܗܐ ܐܝܬ ܗܘܐ ܠܗ، ܐܝܟ ܕܐܡܪܝ، ܦܘܩܕܢܐ ܡܢ ܣܝܙܪ ܩܕ ܐܗܐ ܒܥܒܕ. ܗܝ ܥܕܢܐ ܕܥܣܟܪ ܥܒܪܐ ܝܗܘܐ ܓܘ ܐܘܪܫܠܡ، ܐܢܫ̈ܐ ܓܘ ܓܕܐ ܐܚܟܝ ܡܚܝܐ ܝܗܘܘ، ܛܠܐ. ܒܐܡܪܐ ܓܕܘܬܐ ܕܐܘܪܫܠܡ ܡܠܝܐ ܝܗܘܐ ܕܡܐ. ܪܒܐ ܕܡܐ ܗܘܐ ܠܗ. ܘܐܡܝܪܐ ܝܗܘܐ ܩܬܝܗܝ: ܗܘ ܗܝܟܠܐ ܕܟܐ ܨܠܝ ܓܘܗ ܒܥܝܢ ܟܐܦܐ ܒܟܐܦܐ ܬܠܚܬ ܠܗ. ܗܝ ܥܕܢܐ ܕܥܒܝܪܗܘܢ ܪ̈ܗܘܡܝܐ، ܝܗܒܠ ܠܗܘܢ ܦܘܩܕܢܐ، ܡܘܝܐ ܠܗܘܢ ܦܠܚ̈ܐ. ܟܠܗ ܗܝܟܠܐ ܕܫܠܝܡܘܢ ܕܝܗܘܐ ܒܢܝܗ ܗܝܪܘܕܣ ܚܕܐ ܓܗܐ ܐܚܪܬܐ ܩܡ ܒܢܝ ܠܗ، ܟܠܗ ܩܡ ܬܠܚܝ ܠܗ، ܟܠܗ ܩܡ ܥܒܕܝ ܠܗ flat. ܘܟܠܗ ܡܢܕܝܢ̈ܐ ܕܝܗܘܐ ܓܘ ܩܕܘܫ ܩܘܕܫ̈ܐ، ܓܘ ܕܘܟܬܐ ܩܕܝܫܬܐ ܕܝܗ، ܕܗܒܐ ܘܣܐܡܐ ܘܟܬܝܒ̈ܬܐ، ܟܠܗ ܫܩܝܠܐ ܠܗܘܢ ܘܠܒܠܐ ܠܗܘܢ ܩܐ ܪܘܡܐ. ܠܐܟܐ ܦܪܩܐ ܝܠܗ ܡܠܟܘܬܐ ܕܝܣܪܝܠ، ܦܪܩܐ ܝܠܗ completely. ܐܗܐ ܒܐܡܪܐ ܝܠܗ ܥܣܟܪ̈ܘܬܐ ܫܘܕܪܗ، ܐܬܐ ܠܗܘܢ ܠܕܐܢܝ ܩܛܘܠ̈ܐ. ܩܛܘܠ̈ܐ ܡܢܝ ܝܗܘܘ؟ ܐܢܝ ܕܩܛܠ ܠܗܘܢ ܩܐ ܡܫܝܚܐ. ܒܐܡܪܐ ܝܠܗ ܡܕܝܢܬܐ ܙܐ ܡܘܩܕܐ ܠܗ. ܐܘܪܫܠܡ ܩܕ ܗܘܐ ܠܗ ܒܫܢܬܐ ܕ70. ܦܪܩܐ ܝܠܗ ܐܘܪܫܠܡ. ܗܠ ܗܕܝܐ ܗܘ ܗܝܟܠܐ ܕܝܬܘܢ ܒܚܙܝܗ، ܝܠܗ ܗܝ ܬܠܚܬܐ ܐܚܪܝܬܐ ܕܥܒܝܕܐ ܠܗ ܬܝܬܘܣ، ܪ̈ܗܘܡܝܐ ܥܒܝܕܐ ܠܗܘܢ ܩܐ ܗܝܟܠܐ ܕܝܗܘܕܝ̈ܐ. ܡܢ ܕܗܝܓܗ ܐܚܪܢܐ ܠܐ ܝܠܗ ܦܝܫܐ ܒܢܝܐ. ܗܠ ܒܐܬܝܐ ܝܢܐ ܡܫܠܡܢ̈ܐ، ܗܠܒܬ ܒܢܝܐ ܝܢܐ ܐܠܗ ܐܗܐ ܕܝܢܐ ܒܩܪܝܗ مسجد الأقصى ܘܐܗܐ ܡܢܕܝ. ܗܕܝܐ ܠܐܟܐ ܡܢ ܒܬܪ ܩܝܡܬܐ ܕܡܫܝܚܐ، ܗܕܝܐ ܒܬ ܫܪܐ ܗܡܙܘܡܐ ܬܫܥܝܬܐ ܚܕܬܐ ܒܬܪ ܩܝܡܬܐ ܕܡܫܝܚܐ ܘܐܬܝܬܗ ܓܗܐ ܬܪܝ ܓܘ ܕܐܗܐ ܡܣܠܐ. ܙܐ ܡܘ ܒܐܡܪ؟ ܓܪܓܐ 8. ܗܝܓܗ ܐܡܝܪܗ ܩܐ ܪ̈ܓܘܬܗ: ܚܠܘܠܐ ܗܘܕܪܐ ܝܠܗ. ܗܠܐ ܗܡܙܘܡܐ ܝܠܗ ܒܘܬ ܡܠܟܘܬܐ ܕܓܢܗ، ܗܐ. ܘܐܢܝ ܕܝܗܘܘ ܟܝܕܐ ܠܐ ܝܗܘܘ ܚܫܝܚ̈ܐ، ܠܐ ܝܗܘܘ ܨܦܝܝ ܐܢܫ̈ܐ. ܡܢܝ ܝܗܘܘ ܦܝܫܐ ܟܝܕܐ؟ ܚܫ ܠܗ ܩܐ ܛܝܦ̈ܐ، ܩܐ ܝܣܪܝܠ ܩܪܐ ܠܗ، ܠܐ ܡܘܫܡܥ ܠܗܘܢ. ܚܫ ܠܗ ܩܐ ܒܢܘܢܝ̈ܗܝ، ܩܐ ܒܢܬܝ̈ܗܝ، ܩܐ ܟܠܗ ܩܪܐ ܠܗ، ܠܐ ܐܬܐ ܠܗܘܢ، ܠܐ ܡܘܫܡܥ ܠܗܘܢ. ܐܡܝܪܗ ܐܢܝ ܕܐܢܐ ܒܥܝܢ ܗܘܐ ܟܝܕܢ ܗܘܐ ܠܗܘܢ ܠܚܠܘܠܐ ܠܐ ܐܬܐ ܠܗܘܢ. ܐܝܢܐ ܗܕܝܐ ܚܙܝܡܘܢ ܡܘ ܒܥܝܢ ܥܒܕܝܬܘܢ. ܓܪܓܐ ܕ10. ܣܝܡܘܢ ܗܕܟܐ ܠܡܪܙܐ ܕܐܘܪ̈ܚܬܐ. ܗܕܝܐ ܗܡܙܘܡܐ ܝܠܗ ܒܘܬ ܟܪܘܙܘܬܐ ܕܡܫܝܚܐ، ܕܓܘܒܝ ܠܗ ܩܐ ܓܢܗ ܬܠܡܝ̈ܕܐ، ܘܓܘܒܝ ܠܗ ܩܐ ܓܢܗ ܫܠܝܚ̈ܐ، ܘܐܡܝܪܗ ܚܘܫܘܢ، ܦܠܘܛܘܢ. ܗܕܝܐ ܐܚܪܢܐ ܠܐ ܟܝܕܝܬܘܢ ܩܐ ܕܐܢܝ ܕܟܝܕܐ ܠܝ ܘܠܐ ܐܬܐ ܠܗܘܢ. ܗܕܝܐ ܒܥܝܢ ܐܙܠܝܬܘܢ ܟܝܕܝܬܘܢ ܩܐ ܟܠܗ ܐܢܫ̈ܐ ܟܘܕܘܢ. ܐܗܐ ܝܠܗ ܕܡܪܢ ܐܡܝܪܗ ܩܐ ܬܠܡܝ̈ܕܐ: ܚܘܫܘܢ، ܦܠܘܛܘܢ، ܡܟܪܙܘܢ ܟܪܘܙܘܬܐ ܕܐܘܢܓܠܝܘܢ. ܟܠ ܡܢܝ ܕܗܡܢ ܥܡܕ ܚܝܐ. ܚܫ ܠܗܘܢ، ܗܘ ܕܚܫ ܠܗ ܠܒܝܬ ܢܗܪܝܢ، ܗܘ ܕܚܫ ܠܗ ܠܡܨܪ، ܗܘ ܕܚܫ ܠܗ ܠIndia، ܗܘ ܕܚܫ ܠܗ ܓܘ ܝܘܢܢ، ܓܘ Greece ܘܓܘ Rome ܘEgypt، ܡܟܪܘܙܐ. ܐܢܝ ܝܢܐ، ܐܢܝ ܪ̈ܓܘܬܐ ܕܝܠܗ ܗܡܙܘܡܐ ܓܘ ܕܐܗܐ ܚܠܘܠܐ، ܓܘ ܕܐܗܐ ܡܬܠܐ ܒܣܐ. ܐܢܝ ܚܫ ܠܗܘܢ، ܡܘ ܥܒܕ ܠܗܘܢ؟ ܠܐ ܩܪܐ ܠܗܘܢ ܐܚܟܝ ܝܗܘܕܝ̈ܐ ܩܕ ܐܬܝ ܬܘܒܝ ܗܘܘ، ܐܝܢܐ ܩܪܐ ܠܗܘܢ ܩܐ ܐܬܘܪ̈ܝܐ، ܩܪܐ ܠܗܘܢ ܩܐ ܡܨܪ̈ܝܐ، ܩܪܐ ܠܗܘܢ ܩܐ ܝܘܢܝ̈ܐ، ܩܐ ܪ̈ܗܘܡܝܐ، ܩܐ ܟܠܗ ܡܠܬ̈ܐ. ܘܠܐ ܐܡܝܪܗܘܢ ܩܬܝܗܝ ܐܢܬ ܡܢ ܡܘܕܝ ܛܝܦܐ ܝܘܬ، ܐܢܬ ܝܗܘܕܝܐ ܝܘܬ، ܐܢܬ ܠܐ ܝܘܬ ܝܗܘܕܝܐ، ܐܢܬ ܚܘܪܐ ܝܘܬ، ܐܢܬ ܟܘܡܐ ܝܘܬ، ܐܢܬ ܡܣܟܢܐ ܝܘܬ، ܐܢܬ ܢܩܒܐ ܝܘܬ، ܐܢܬ، ܠܐ، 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 ܐܢܝ ܡܢܕܝܢ̈ܐ ܟܠܗ ܗܝܟ ܠܐ ܗܡܙܡ ܠܗܘܢ ܒܣܐ. ܐܡܝܪܗ ܟܠ ܡܢܝ ܕܒܥܐ ܚܘܫ ܐܬܐ. ܩܕ ܡܫܝܚܝܘܬܐ ܟܠܗ ܕܘܢܝܐ ܥܒܪܗ ܓܘ ܡܫܝܚܝܘܬܐ. ܠܐ ܥܒܪܗܘܢ ܐܚܟܝ ܝܗܘܕܝ̈ܐ، ܚܕ ܣܗܡܐ ܡܢ ܝܗܘܕܝ̈ܐ ܗܠܒܬ ܗܘܡܢ ܠܗܘܢ، ܥܒܪܗܘܢ، ܗܘܐ ܠܗܘܢ ܡܫܝܚܝ̈ܐ. ܣܒܒ ܬܠܡܝ̈ܕܐ ܒܓܢܝܗܝ ܝܗܘܘ ܗܪ ܝܗܘܕܝ̈ܐ، ܘ70 ܫܠܝܚ̈ܐ ܙܐ ܗܪ ܝܗܘܕܝ̈ܐ ܝܗܘܘ. ܘܦܘܠܘܣ ܫܠܝܚܐ ܘܟܠܗ. ܐܝܢܐ ܚܙܝ، ܗܕܝܐ ܪܒܐ ܡܠܬ̈ܐ ܐܬܐ ܠܗܘܢ، ܥܒܪܗܘܢ ܓܘ ܕܐܗܐ، ܒܥܝ ܐܬܝ ܐܝܟܐ؟ ܩܐ ܕܐܗܐ ܚܠܘܠܐ. ܐܗܐ ܚܠܘܠܐ ܕܡܘ ܗܘܐ، ܡܘ ܩܡ ܩܪܢ ܠܗ ܩܬܘܟܘܢ، ܡܘ ܐܡܝܪܝ ܝܠܗ؟ ܝܠܗ ܡܠܟܘܬܐ ܕܒܒܐ، ܐܝܢ ܕܝܠܗ ܡܗܘܕܪܐ ܩܬܗ. ܒܐܡܪܐ ܡܘܫܟܚ ܠܗܘܢ ܪܒܐ ܐܢܫ̈ܐ. ܗܕܝܐ ܚܕ ܚܒܪܐ ܠܐܟܐ ܡܘܝܐ ܠܗ، ܐܡܝܪܗ ܡܘܝܐ ܠܗܘܢ ܒܝܫ̈ܐ ܘܛܒ̈ܐ. ܝܥܢܝ ܐܢ ܨܦܝܝ ܘܐܢ ܠܐ ܨܦܝܝ ܟܝܕܐ ܠܗܘܢ. ܐܡܝܪܗ ܚܙܝ، ܐܗܐ ܡܠܟܘܬܐ ܕܒܒܐ ܝܠܗ ܩܐ ܟܠܘܟܘܢ. ܣܒܒ ܐܠܗܐ ܟܐ ܡܨܠܐ ܠܗ ܡܛܪܐ ܥܠ ܛܒ̈ܐ ܘܥܠ ܒܝܫ̈ܐ. ܠܐ ܡܬܐ ܦܘܪܫܘܢܝܐ. ܒܘܬ ܕܐܗܐ ܒܟܝܕܘܟܘܢ ܝܠܗ، ܐܘܦ ܐܚܬܘܢ ܕܝܬܘܢ ܒܝܫ̈ܐ، ܚܛܝ̈ܐ، ܒܟܝܕܘܟܘܢ ܝܠܗ ܩܐ ܬܝܒܘܬܐ، ܩܐ ܬܘܒܬܟܪܘܬܐ، ܗܐ، التوبة. ܩܕ ܐܘܦ ܐܚܬܘܢ ܥܒܪܝܬܘܢ ܓܘ ܕܐܗܐ ܚܠܘܠܐ، ܓܘ ܕܐܗܐ ܡܠܟܘܬܐ ܕܝܠܗ ܐܠܗܐ ܡܗܘܕܪܐ ܒܘܬ ܚܛܪ ܕܒܪܘܢܗ ܕܡܝܬ ܠܗ ܒܘܬ ܕܝܘܟܘܢ. ܚܙܝ ܟܡܐ ܫܦܝܪܬܐ ܝܠܗ ܡܬܘܝܐ ܟܪܘܙܘܬܐ ܕܡܫܝܚܐ. ܟܪܘܙܘܬܐ ܕܢܒܝ̈ܐ ܐܚܪ̈ܢܐ ܓܘ ܐܘܪܝܬܐ ܐܚܟܝ ܐܬܐ ܠܗ ܩܐ ܛܝܦܐ ܕܝܗܘܕܝ̈ܐ. ܠܐ ܝܠܗ؟ ܐܚܟܝ ܩܐ ܝܗܘܕܝ̈ܐ. ܩܐ ܛܘܦܣܐ ܡܘܫܐ ܒܐܡܪܐ ܝܠܗ ܓܘ ܡܠܦܢܘܬܐ، ܒܐܡܪܐ ܝܠܗ ܒܢܝ̈ ܒܝܬܘܟ، ܚܙܡܘܟ، ܚܒܪܘܟ ܩܕܡܝܬܐ ܗܝܪܬ. ܗܡܫܐ ܩܬܗ ܗܝܪܬ. ܐܠܗ ܡܣܡܬ ܒܠܐ. ܒܝܗ ܓܫܩܬ. ܩܕ ܡܘܫܐ، ܥܕܢܐ ܕܚܙܐ ܠܗ ܚܕ ܡܨܪܝܐ ܡܚܝܐ ܩܐ ܚܕ ܝܗܘܕܝܐ ܓܘ ܡܨܪ، ܡܚܝܐ ܗܘܐ، ܚܫ ܠܗ ܡܘܫܐ ܥܒܕ ܠܗ ܗܓܘܡ ܠܕܗܘ ܡܨܪܝܐ ܩܡ ܩܛܠ ܠܗ. ܩܝܪܬܐ ܕܝܗܘܕܝܘܬܐ ܥܒܪܗ ܓܘܗ. ܚܙܝ، ܡܪܢ ܐܡܝܪܗ ܟܠܗ ܐܢܝ ܕܐܬܐ ܠܗܘܢ ܩܕܡ ܡܢܝ ܓܢܒ̈ܐ ܘܩܛܘܠܐ ܝܗܘܘ ܐܘܦ ܙܐ. ܐܘܦ ܡܘܫܐ ܝܥܢܝ ܩܛܠ ܠܗ، ܣܒܒ ܡܘܫܐ ܩܛܠ ܠܗ ܐܢܫܐ، ܢܒܝܐ ܝܗܘܐ، ܐܝܢܐ ܩܛܠ ܠܗ. ܒܘܬ ܚܛܪ ܕܡܘ؟ ܒܘܬ ܚܛܪ ܕ، ܗܠܒܬ ܩܕܡ ܦܠܛܝ ܗܘܘ 10 ܦܘܩܕܢ̈ܐ، ܗܐ، ܐܗܐ ܟܠܗ ܗܘܐ ܠܗ. ܡܢ ܣܒܒ ܝܗܘܐ ܝܗܘܕܝܐ. So ܫܪܥܐ ܬܝܒܐ ܝܠܗ ܟܠܗ ܒܘܬ ܚܛܪ ܕܝܗܘܕܝܘܬܐ. ܫܡܥܘܢ ܟܐܦܐ، ܚܕ ܡܢ ܬܠܡܝ̈ܕܐ ܕܡܪܢ ܕܝܕܥܝܬܘܢ ܦܝܫܐ ܝܗܘܐ ܝܕܝܥܐ، ܚܕ ܡܢ ܕܐܢܝ ܦܪ̈ܨܘܦܐ ܝܗܘܐ ܕܟܐ ܚܫܒ ܗܘܐ ܩܕ ܓܪܓ ܗܝܡܢܘܬܐ ܡܫܝܚܝܬܐ ܦܝܫܐ ܝܗܒܠܬܐ ܩܕܡܝܬܐ ܩܐ ܝܗܘܕܝ̈ܐ ܩܕܡܝܬܐ. ܐܢܝ ܡܟܪܙܚ ܩܬܝܗܝ، ܚܪܬܐ ܐܙܠܚ ܛܝܦ̈ܐ ܐܚܪ̈ܢܐ. ܣܒܒ ܡܪܢ ܐܡܝܪܗ ܠܐ ܐܬܐ ܠܝ ܐܠܐ ܩܐ ܥܪ̈ܒܐ ܕܬܠܝܩ ܠܗܘܢ ܒܒܢܝ̈ ܝܣܪܝܠ. ܘܐܗܐ ܕܘܙ ܝܗܘܐ. ܡܪܢ ܐܬܐ ܠܗ ܡܘܟܪܙ ܠܗ ܩܐ ܒܢܝ̈ ܝܣܪܝܠ، ܟܪܘܙܘܬܐ ܡܘܟܪܙܐ ܠܗ، ܗܘ ܕܡܫ ܗܡܢ ܗܡܢ، ܗܘ ܕܠܐ ܗܡܢ ܐܙܕ ܝܠܗ ܠܐ ܗܡܢ. ܚܕܟܡܐ ܡܢܝܗܝ ܗܘܡܢ ܠܗܘܢ، ܚܕܟܡܐ ܡܢܝܗܝ ܠܐ ܗܘܡܢ ܠܗܘܢ. ܩܐ ܛܘܦܣܐ ܗܝ ܥܕܬܐ ܩܕܡܝܬܐ، ܗܝ ܥܕܬܐ ܩܕܡܝܬܐ ܓܘ ܒܒܠ ܚܕ ܣܗܡܐ ܓܘܪܐ ܡܢܗ ܝܗܘܐ ܝܗܘܕܝ̈ܐ. ܥܕܬܐ ܡܫܝܚܝܬܐ ܓܘ ܒܒܠ ܝܗܘܐ ܝܗܘܕܝ̈ܐ. ܒܒܠ ܝܕܥܝܬܘܢ ܐܬܘܪܝܐ ܝܗܘܐ ܬܡܐ. ܐܝܢܐ ܥܕܬܐ ܩܕܡܝܬܐ ܕܦܝܫܠܗ ܫܘܬܐܣܬܐ ܬܡܐ ܐܝܟ ܓܘ ܒܬܘ̈ܬܐ، ܝܗܘܐ ܥܕܬܐ ܝܗܘܕܝܬܐ ܡܫܝܚܝܬܐ. ܗܕܝܐ، ܥܕܢܐ ܕܫܡܥܘܢ ܟܐܦܐ ܐܡܝܪܗ ܐܢܐ ܚܙܝ ܐܢܐ ܒܬ ܐܙܠܢ ܐܚܟܝ ܡܥܡܕܢ ܩܐ ܡܫܝܚܝ̈ܐ، ܩܐ ܝܗܘܕܝ̈ܐ، ܠܐ ܐܙܠܢ ܩܐ ܐܢܫ̈ܐ ܐܚܪ̈ܢܐ. ܐܠܗܐ ܩܡ ܡܚܙܐ ܠܗ ܚܙܘܐ ܩܕ ܐܗܐ ܫܘܠܐ، ܐܗܐ ܬܚܡܢܬܐ ܕܝܬ ܐܢܬ ܬܚܡܘܢܐ ܒܝܗ ܚܠܛܐ ܝܠܗ. ܩܕܡ ܡܘ ܥܒܕ ܠܗ؟ ܕܡܝܟܐ ܝܗܘܐ ܪܫ ܓܪܐ ܫܡܥܘܢ ܟܐܦܐ، ܡܢܝܘܚܐ ܝܗܘܐ ܗܕܟܐ ܒܫܩܠܐ ܩܝܠܘܠܐ ܐܝܟ ܕܐܡܪܝ، ܪܫ ܓܪܐ، ܨܠܐ ܠܗ، ܚܙܐ ܠܗ ܒܚܙܘܐ ܚܕܐ ܩܠܬܐ ܗܕܟܐ ܨܠܐ ܠܗ ܡܢ ܓܘ ܥܘܡܩܐ ܕܫܡܝܐ، ܩܠܐ ܐܡܝܪܗ ܩܬܗ: ܫܡܥܘܢ، ܦܪܘܡ ܘܐܟܘܠ. ܩܡ ܠܗ ܓܘܫܩ ܠܗ، ܚܙܐ ܠܗ ܐܝܢܐ ܪܓܒܐ ܘܟܠܗ ܚܝܘܢ̈ܐ ܩܡ ܥܝܢܗ ܡܒܝܘܢܐ ܝܗܘܐ، ܟܠܗ ܐܢܝ ܕܝܗܘܐ ܡܘܚܪܡܐ ܓܘ ܐܘܪܝܬܐ، ܗܐ؟ ܠܐ ܐܟܠܬ ܡܢ ܕܐܘܐ ܘܢܘܢܐ ܠܐ ܐܟܠܬ ܘܚܙܘܪܐ ܠܐ ܐܟܠܬ. ܫܡܥܘܢ ܟܐܦܐ ܐܡܝܪܗ: ܐܢܐ ܠܐܒܕ ܠܐ ܥܒܪ ܡܢܕܝ ܟܦܐ ܠܦܘܡܝ. ܩܠܐ ܐܬܐ ܠܗ، ܐܡܝܪܗ: ܡܢܕܝ ܕܐܠܗܐ ܡܩܘܕܫ ܠܗ، ܐܢܬ ܠܐ ܡܚܪܡܬ، ܠܐ ܟܦܠܢܬ. ܝܥܢܝ ܡܘܕܝ ܝܗܘܐ ܡܥܢܝܘܗ؟ ܐܠܗܐ ܩܐ ܒܪܢܫܐ ܡܩܘܕܫ ܠܗ. ܐܠܗܐ ܩܐ ܟܠܢ ܡܩܘܕܫ ܠܗ، ܣܒܒ ܟܠܢ ܒܪܝܬܐ ܕܝܗ ܝܘܚ. ܠܐ ܗܘܝܐ ܚܕ ܐܡܪ ܠܐ ܐܢܐ ܕܐܠܗܐ ܝܘܢ، ܐܢܐ ܐܚܟܝ ܛܝܦܐ ܕܐܠܗܐ ܝܘܢ، ܐܢܬ ܠܐ ܝܘܬ. ܡܢ ܣܒܒ ܠܐ ܝܘܬ ܝܗܘܕܝܐ، ܒܣ ܐܢܬ ܠܐ ܝܘܬ ܛܝܦܐ ܕܐܠܗܐ، ܐܢܐ ܝܘܢ ܛܝܦܐ ܕܐܠܗܐ. ܐܠܗܐ ܡܘܕܥ ܠܗ ܩܐ ܫܡܥܘܢ ܟܐܦܐ، ܐܡܝܪܗ: ܠܐ، ܗܕܝܐ ܟܠܘܟܘܢ ܝܬܘܢ ܛܝܦܐ ܕܡܫܝܚܐ. ܐܗܐ ܒܪܘܢܐ ܕܐܗܐ ܚܠܘܠܐ ܕܝܠܗ ܒܒܐ ܡܗܘܕܪܗ ܩܬܗ. ܫܡܥܘܢ ܟܐܦܐ ܩܡ ܠܗ، ܝܕܥ ܠܗ، ܐܡܝܪܗ: ܠܐ، ܐܢܐ ܚܠܝܛܢ ܗܘܐ. ܫܡܥܘܢ ܟܐܦܐ ܫܘܪܐ ܠܗ ܡܥܡܘܕܐ ܩܐ ܟܠܗ، ܩܐ ܝܗܘܕܝ̈ܐ ܘܠܐ ܝܗܘܕܝ̈ܐ ܘܐܬܘܪ̈ܝܐ ܘܠܐ ܐܬܘܪ̈ܝܐ ܘܪ̈ܗܘܡܝܐ ܘܟܠܗ ܡܥܡܕܐ ܠܗ، ܡܥܡܘܕܐ ܝܗܘܐ. ܗܕܝܐ ܐܗܐ ܚܠܘܠܐ ܠܐ ܝܠܗ ܦܪܩܐ، ܣܒܒ ܐܝܬܢ ܡܢܕܝܢ̈ܐ ܫܦܝܪ̈ܐ ܓܘܗ. ܗܕܝܐ ܒܐܡܪܐ ܝܠܗ: ܚܠܘܠܐ ܒܝܬܐ ܡܠܝ ܠܗ ܡܢ ܐܪ̈ܚܐ. ܗܕܝܐ ܐܗܐ ܥܕܬܐ ܕܡܫܝܚܐ ܡܠܝ ܠܗ ܡܢ ܐܪ̈ܚܐ، ܡܠܝ ܠܗ ܡܢ ܟܝܕܐ. ܘܐܗܐ ܥܕܬܐ ܕܡܫܝܚܐ ܠܐ ܝܠܗ ܐܚܟܝ ܩܐ ܚܕ ܛܝܦܐ، ܩܐ ܪܒܐ ܛܝܦ̈ܐ ܝܠܗ ܐܬܝܐ ܝܢܐ ܓܘܗ. ܗܪ ܗܕܟ ܝܠܗ، ܚܙܝܬܘܢ ܐܕܝܘܡ ܡܫܝܚܝ̈ܐ ܐܝܬܢ ܓܘ ܟܠܗ ܕܘܢܝܐ. ܘܐܢܝ ܡܫܝܚܝ̈ܐ ܓܘ ܟܠܗ ܥܘܡܪ̈ܢܐ ܝܐܙܠܝ، ܚܛܝ̈ܐ ܘܨܦܝܝ ܥܒܪܝ ܘܨܠܝ ܠܗ ܨܠܘܬܐ ܘܦܠܛܝ ܘܐܙܠܝ، ܐܝܟ ܕܝܢ ܐܘܦ ܐܚܢܢ، ܝܬܚ ܨܠܚ ܠܗ ܨܠܘܬܐ، ܚܛܝ̈ܐ ܘܨܦܝܝ ܟܠܢ ܥܒܪܚ ܓܘ ܒܝܬܐ ܕܐܠܗܐ ܨܠܚ ܠܗ ܨܠܘܬܐ، ܘܣܦܪܚ ܕܐܠܗܐ ܦܚܠܢ ܘܝܢܒܚ ܕܝܬܪ ܘܦܠܛܚ ܝܐܙܠܚ ܒܝܬܐ. ܐܚܢܢ ܗܕܝܐ ܓܡܝܥܐ ܝܘܚ ܓܘ ܒܝܬܐ ܕܐܠܗܐ، ܓܘ ܥܕܬܐ ܕܡܫܝܚܐ. ܟܠܗ ܡܫܝܚܝܘܬܐ ܓܡܝܥܬܐ ܝܠܗ، ܟܠܗ ܦܝܫܐ ܝܢܐ ܟܝܕܐ ܩܕ ܐܙܠܝ ܥܒܪܝ ܠܕܐܗܐ ܚܠܘܠܐ، ܠܡܠܟܘܬܐ. ܗܕܝܐ ܒܒܐ ܒܐܬܝܐ ܝܠܗ، ܡܠܟܐ، ܗܐ، ܒܐܬܝܐ ܝܠܗ. ܒܚܙܝܐ ܝܠܗ ܪܒܐ ܐܪ̈ܚܐ ܕܘܢܐ، ܪܒܐ ܐܢܫ̈ܐ ܕܘܢܐ ܐܬܝܐ. ܣܒܒ ܐܡܝܪܗ ܡܪܢ، ܡܘ ܐܡܝܪܗ؟ ܡܢ ܬܝܡܢܐ، ܡܢ شمال، ܡܢ جنوب، ܡܢ شرق، ܡܢ غرب، ܡܢ ܓܪܒܝܐ، ܡܢ ܬܝܡܢܐ، ܡܢ ܡܕܢܚܐ، ܡܢ ܡܥܪܒܐ، north, south, east, west، ܒܬ ܐܬܝ ܟܠܗ ܠܡܠܟܘܬܐ ܕܒܪܘܢܐ. ܟܠ ܐܗܐ ܡܠܟܘܬܐ ܐܗܐ ܚܠܘܠܐ ܝܠܗ ܕܝܠܗ ܗܡܙܘܡܐ ܒܣ. ܟܠܗ ܕܘܢܝܐ ܕܘܠܗ ܓܡܝܥܬܐ ܠܐܟܐ. ܐܡܪܐ ܐܝܢܐ ܚܙܝ ܡܘ ܗܘܐ ܠܗ. ܥܒܪܗ ܚܙܐ ܠܗ ܐܪܚܐ ܓܘ ܥܕܬܐ، ܗܐ؟ ܓܘ ܕܐܗܐ ܚܠܘܠܐ. ܚܙܐ ܠܗ ܚܕ ܐܢܫܐ، ܗܠܒܬ ܟܠܗ ܠܒܝܫܐ ܝܗܘܐ ܐܡܪܐ ܠܒܝܫܬܐ ܕܚܠܘܠܐ. ܗܕܝܐ ܐܬܚ ܠܒܝܫܬܐ ܕܚܠܘܠܐ ܡܘ ܝܠܗ. ܠܐ ܝܠܗ ܩܕ ܐܚܢܝ ܒܪܢܫܐ ܗܝ ܥܕܢܐ ܕܩܐܡ ܡܢ ܓܘ ܕܡܝ̈ܬܐ، ܝܢ ܗܝ ܥܕܢܐ ܕܝܘܚ ܒܪܫܚܐ ܠܥܕܬܐ، ܐܝܬܠܢ special ܠܒܝܫܬܐ ܝܠܒܫܚ ܠܗ ܩܕ ܐܙܠܚ ܒܝܗ ܠܥܘܡܪܐ. ܠܐ ܝܠܗ ܗܡܙܘܡܐ ܒܘܬ ܠܒܝܫܬܐ. ܐܠܐ ܗܡܙܘܡܐ ܝܠܗ ܒܘܬ ܡܫܝܚܝܐ، ܡܘܕ ܚܣܝܬܐ ܘܥܕܬܐ ܘܕܟܝܘܬܐ ܘܩܕܝܫܘܬܐ ܕܝܠܒܫ ܠܓܢܗ ܐܝܟ ܡܫܝܚܝܐ ܡܢ ܒܬܪ ܡܥܡܘܕܝܬܐ. ܣܒܒ ܡܫܝܚܝܐ ܦܝܫܐ ܝܠܗ ܝܕܝܥܐ ܦܪܝܫܐ ܡܢ ܠܐ ܡܫܝܚܝ̈ܐ ܒܪܒܐ ܐܘܪ̈ܚܬܐ، ܒܗܝܡܢܘܬܐ، ܒܕܟܝܘܬܐ، ܒܐܢܝܬܐ، ܕܟܝܘܬܐ ܕܐܢܝܬܐ، ܒܙܕܘܥܬܐ ܡܢ ܐܠܗܐ، ܒܗܝܡܢܘܬܐ ܒܡܪܢ ܝܫܘܥ ܡܫܝܚܐ، ܢܛܪܬܐ ܕܦܘܩܕܢܐ ܕܡܪܢ ܝܫܘܥ ܡܫܝܚܐ. ܐܢܝ ܡܕܡܘܝܐ ܝܠܗ ܟܠܗ ܠܒܝܫܬܐ ܕܚܠܘܠܐ. ܟܠ ܚܕ ܡܢܢ ܕܐܝܬ ܠܗ ܐܢܝ ܚܣܝܬ̈ܐ، ܨܦܝܝ، ܕܦܘܩܕܢܐ ܕܐܠܗܐ ܘܡܪܢ ܝܫܘܥ ܡܫܝܚܐ ܒܢܛܪܐ ܝܠܗ، ܡܕܡܘܝܐ ܝܠܗ ܠܕܗܘ ܐܢܫܐ ܕܝܠܗ ܠܒܝܫܐ ܓܘܠ̈ܐ ܫܦܝܪ̈ܐ ܩܐ ܚܠܘܠܐ، ܡܗܘܕܪܐ ܓܢܗ ܩܕ ܐܙܠ ܥܒܪ ܠܚܠܘܠܐ. ܩܕ ܓܘ ܫܘܪܝܐ ܐܡܪܝ ܩܬܘܟܘܢ ܘܓܚܟ ܠܘܟܘܢ، ܐܡܪܝ ܡܢܝ ܡܢܘܟܘܢ ܝܐܙܠ ܚܠܘܠܐ ܠܒܝܫܐ shorts ܝܢ ܟܟܠܐ؟ ܗܝܟ ܚܕ ܠܐ ܐܙܠ. ܗܝܟ ܚܕ، ܐܚܟܝ ܚܕ ܚܕܟܐ ܗܘܐ. طيب. ܠܐ ܡܬܝ ܐܝܩܪܐ ܠܐܢܫ̈ܐ، ܒܬ ܐܙܠ ܥܒܪ ܓܘ ܚܠܘܠܐ ܒܟܟܠܐ ܘܒshort ܘT-shirt ܘܦܠܫ ܘܟܪܒ ܘܪܘܐ ܘܡܚܐ ܘܡܚܪܒ ܠܗ ܚܠܘܠܐ ܘܦܠܛ. ܐܝܢܐ ܡܫܝܚܝܐ ܠܐ. ܐܝܬ ܠܗ ܠܒܝܫܬܐ ܪܘܚܢܝܬܐ ܕܚܣܝܬܐ، ܕܥܕܬܐ، ܕܗܡܙܡܬܐ، ܕܢܛܪܬܐ ܕܦܘܩܕܢ̈ܐ، ܕܨܘܡܐ، ܨܠܘܬܐ، ܗܝܡܢܘܬܐ ܒܐܠܗܐ، ܗܝܡܢܘܬܐ ܒܦܘܪܩܢܐ ܕܡܫܝܚܐ ܝܗܒܠܗ ܩܬܢ، ܗܝܡܢܘܬܐ ܒܕܗܝ ܡܥܡܘܕܝܬܐ ܕܝܠܗ ܫܩܝܠܗ، ܗܝܡܢܘܬܐ ܒܩܝܡܬܐ ܡܢ ܓܘ ܕܡܝ̈ܬܐ، ܘܗܝܡܢܘܬܐ ܒܚܝ̈ܐ ܕܐܬܝ ܓܘ ܕܗܘ ܚܠܘܠܐ ܐܒܕܝܢܝܐ، ܓܘ ܕܗܝ ܡܠܟܘܬܐ ܕܐܠܗܐ ܡܗܘܕܪܐ ܠܗ. ܩܕ ܐܢܫܐ ܕܗܘܐ ܠܒܝܫܐ ܓܘܠ̈ܐ ܠܐ ܠܚܝܡܐ ܓܘ ܚܠܘܠܐ ܟܐ ܡܒܝܢ. ܡܢ ܪܚܩܐ ܟܐ ܡܒܝܢ. ܣܒܒ ܟܠ ܕܝܗܘܝ ܓܘ ܚܠܘܠܐ ܠܒܝܫܐ ܝܗܘܝ ܣܘܩܠܐ ܓܢܗ ܠܒܝܫܐ ܠܒܝܫܬܐ ܕܝܠܗ ܠܚܝܡܬܐ. ܐܚܟܝ ܗܘ ܕܠܐ ܝܠܗ ܠܒܝܫܐ ܠܒܝܫܬܐ ܣܘܩܠܬܐ ܟܐ ܡܒܝܢ ܡܢ ܪܚܩܐ، ܠܐ ܝܠܗ؟ ܟܐ ܚܙܚ ܠܗ ܡܢ ܐܢܫܐ ܗܘ ܕܐܟܝ ܐܬܝܐ ܝܠܗ. ܗܕܟܐ ܩܡ ܥܝܢܐ ܕܐܠܗܐ ܟܠܢ ܟܐ ܦܝܫܚ ܚܙܝܐ ܐܝܟ ܡܫܝܚܝ̈ܐ، ܗܐ. ܐܝܢܐ ܚܕܟܡܐ ܡܢܢ ܠܝܬ ܠܗܘܢ ܗܝ ܠܒܝܫܬܐ ܪܘܚܢܝܬܐ ܡܫܝܚܝܬܐ ܕܐܠܗܐ ܕܣܢܝܩ ܕܒܥܐ ܚܙܐ ܠܗ ܓܘܢ. ܣܒܒ ܟܠܢ ܠܐ ܝܘܚ ܛܒ̈ܐ، ܟܠܢ ܠܐ ܝܘܚ ܨܦܝܝ، ܐܝܬ ܓܘܢ ܨܦܝܝ ܘܐܝܬܢ ܓܘܢ. ܠܐܟܐ ܡܘ ܝܠܗ ܒܐܡܪܐ؟ ܒܐܡܪܐ ܒܐܬܝܐ ܝܠܗ ܒܚܙܝܐ ܝܠܗ ܚܕ ܠܐ ܝܠܗ ܠܒܝܫܐ ܠܒܝܫܬܐ ܕܚܠܘܠܐ. ܗܕܝܐ ܐܗܐ ܕܐܡܝܪܗ ܒܐܬܝܐ ܝܠܗ، ܗܡܙܘܡܐ ܝܠܗ ܒܘܬ ܕܝܢܬܐ ܕܗܘܝܐ ܡܢ ܒܬܪ ܩܝܡܬܐ ܕܒܪܢܫܐ ܡܢ ܓܘ ܕܡܝ̈ܬܐ. ܗܕܝܐ ܕܝܘܢ ܝܠܗ. ܗܕܝܐ ܒܬ ܐܬܐ ܒܬ ܓܫܩܠ ܠܒܝܫܬܘܟ. ܡܘܕ ܠܒܝܫܐ. ܬܟܘܪܘܢ ܗܐ، ܠܐ ܝܘܢ ܗܡܙܘܡܐ ܒܘܬ ܠܒܝܫܬܐ ܕܡܘܕ ܨܘܠܐ ܘܡܘܕ ܥܝܡܐ ܘܡܘܕ suit ܠܒܫܝܬܘܢ. ܠܐ، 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 ܠܐ. ܗܡܙܘܡܐ ܝܠܗ ܒܘܬ ܚܣܝܬܐ، ܒܘܬ ܥܕܬܐ، ܒܘܬ ܦܘܩܕܢ̈ܐ، ܒܘܬ ܛܒܬܐ، ܒܘܬ ܚܘܒܐ، ܒܘܬ ܨܦܝܘܬܐ، ܒܘܬ ܪ̈ܚܡܐ ܕܒܪܢܫܐ ܐܝܟ ܡܫܝܚܝܐ ܡܘܚܙܝܐ ܝܠܗ. ܗܕܝܐ ܒܐܬܝܐ ܝܠܗ، ܒܚܙܝܐ ܝܠܗ ܟܠܗ ܐܢܫ̈ܐ ܒܐܡܪܐ ܕܝܢܐ ܠܒܝܫܐ ܓܘܠ̈ܐ ܕܚܠܘܠܐ ܩܡܘ؟ ܣܒܒ ܓܘ ܕܝܘܢ ܐܠܗܐ ܒܝܕܥܝܐ ܝܠܗ ܠܕܐܢܝ ܕܥܒܝܕ ܠܗܘܢ ܦܘܩܕܢ̈ܐ ܕܝܗ، ܘܒܝܕܥܝܐ ܝܠܗ ܩܐ ܕܐܢܝ ܕܠܐ ܝܢܐ ܥܒܝܕܐ. ܗܕܝܐ ܓܘ ܕܝܘܢ ܒܬܝܒܐ ܝܠܗ، ܒܐܡܪܐ ܝܠܗ ܡܪܢ، ܗܝ ܥܕܢܬܐ ܒܬ ܐܬܐ ܕܝܢܐ ܘܒܬ ܦܬܚ ܠܗܘܢ ܣܦܪ̈ܐ. ܗܠܒܬ ܝܠܗ ܕܡܝܬܐ، ܗܝ ܥܕܢܐ ܕܝܠܗ ܒܐܡܪܐ ܟܬܒ̈ܐ ܒܬ ܦܬܚ ܠܗܘܢ ܘܒܕܐܢ ܒܪܢܫܐ، ܥܪ̈ܒܐ ܡܢ ܝܡܝܢܐ ܘܓܕܝ̈ܐ ܡܢ ܣܡܠܐ. ܡܕܡܘܝܐ ܝܠܗ ܗܕܟܐ. ܗܕܝܐ ܕܝܢܐ ܒܐܬܝܐ ܝܠܗ، ܒܐܡܪܐ ܝܠܗ ܩܐ ܕܐܘܐ: ܐܬܝ، ܐܘܦ ܐܬܝ ܕܘܬ ܩܝܡܐ ܡܢ ܓܘ ܕܡܝ̈ܬܐ. ܐܘܦ ܐܬܝ ܕܘܬ ܟܠܝܐ ܥܡ ܕܐܢܝ ܐܢܫ̈ܐ ܟܠܗ ܩܐ ܕܝܘܢ. ܐܝܢܐ ܐܢܐ ܒܚܙܝܐ ܝܘܚ ܠܝܬ ܠܒܫܬܐ ܕܚܠܘܠܐ ܥܠܘܟ. ܐܗܐ ܠܒܫܬܐ ܕܝܘܬ ܠܒܝܫܗ ܠܐ ܠܚܡܐ ܥܡ ܕܐܢܝ ܟܠܗ ܕܝܢܐ ܐܢܐ ܟܝܕܐ. ܡܠܐܟ̈ܐ، ܕܘܩܘܢ ܠܗ، ܨܘܪܘܢ ܐܝܕܗ ܘܐܩܠܗ ܘܪܦܝܡܘܢ ܠܗ ܠܚܫܟܐ ܒܪܝܐ، ܝܥܢܝ ܠܓܗܢܐ. ܐܗܐ ܕܝܠܗ ܒܒܐ ܒܐܡܪܐ. ܒܣ ܒܪܢܫܐ ܕܝܘܢ ܝܠܗ ܒܘܬ ܕܐܝܐ ܕܐܡܝܪܗ ܚܙܐ ܠܗ ܚܕ ܐܢܫܐ ܠܐ ܝܠܗ ܠܒܝܫܐ ܠܒܫܬܐ ܕܚܠܘܠܐ. ܝܥܢܝ ܐܝܟ ܠܐ ܝܠܗ ܡܫܝܚܝܐ ܝܠܗ، ܐܝܢܐ ܠܝܬ ܠܗ ܦܘܠܚܢܐ ܕܡܫܝܚܝܐ ܓܘܗ، ܕܡܫܝܚܝܘܬܐ ܓܘܗ. ܐܡܝܪܗ ܐܠܗ ܚܘܪܝ، ܚܘܪܝ ܩܡ ܩܪܝ ܠܗ. ܠܐ ܐܡܝܪܗ ܩܬܗ ܒܪܝܟܐ ܕܒܒܝ، ܐܝܟ ܕܡܫܝܚܐ ܡܪܢ ܐܡܝܪܗ ܬܝܡܘܢ ܒܪܝܟܐ ܕܒܒܝ، ܐܡܝܪܗ ܚܘܪܝ. ܝܥܢܝ ܐܬܝ ܒܕܡܝܬܐ ܥܒܝܕܬ ܓܢܘܟ ܚܘܪܐ ܕܡܫܝܚܐ. ܫܡܐ ܐܝܬܠܘܟ، ܗܐ، ܫܡܘܟ ܝܠܗ ܡܫܝܚܝܐ. ܐܝܢܐ ܒܕܘܙܘܬܐ ܝܕܥܢ ܡܫܝܚܝܐ ܝܘܬ، ܐܝܢܐ ܚܕ دقيقة ܐܬܝ ܚܙܝ. ܕܐܟܝ ܐܬܐ ܠܘܟ ܠܐܟܐ؟ ܟܕ ܚܣܝܬ ܨܦܝܝ ܠܝܬܠܘܟ ܐܝܟ ܡܫܝܚܝܐ، ܕܐܡܝܪܗ ܩܬܗ ܟܕ ܠܒܫܬܐ ܕܚܠܘܠܐ ܠܝܬܠܘܟ. ܐܘܢ ܗܘ ܐܢܫܐ ܡܘ ܥܒܕ ܠܗ؟ ܫܬܩ ܠܗ. ܣܒܒ ܟܬܒܐ ܩܕܝܫܐ ܡܠܘܦܢ ܝܠܗ، ܐܘܦ ܒܟܬܒܐ ܚܕܬܐ ܒܝܠܦܐ ܝܘܚ ܩܕ ܐܡܪܐ ܠܝܬܢ ܓܘܘܒ ܒܘܬ ܒܪܢܫܐ ܐܚܪܢܐ ܝܗܒܠ ܠܗ ܩܐ ܐܠܗܐ ܒܘܬ ܓܢܗ̈ܐ ܘܒܘܬ ܚܛܝܬ̈ܐ. ܡܘ ܒܓܘܘܒ ܩܐ ܐܠܗܐ؟ ܠܝܬ ܠܗ ܓܘܘܒ ܕܝܗܒܠ. ܩܐ ܕܐܗܐ ܒܐܡܪܐ ܐܢܫܐ ܫܬܩ ܠܗ. ܣܒܒ ܒܝܕܥܝܐ ܝܗܘܐ ܡܪܝ ܓܢܗ̈ܐ ܝܠܗ. ܒܝܕܥܝܐ ܝܠܗ ܩܕ ܠܐ ܝܠܗ ܢܛܝܪܐ ܩܢܘܢ. ܒܝܕܥܝܐ ܝܠܗ ܩܕ ܠܐ ܝܠܗ ܥܒܝܕܐ ܪܙܝܐ ܕܒܒܗ. ܒܘܬ ܕܐܗܐ ܐܡܝܪܗ ܩܐ ܡܠܐܟ̈ܐ ܦܠܛܘܢ ܠܗ ܠܒܕܪ. ܗܝܓܗ ܐܡܝܪܗ ܩܬܗ ܨܘܪܘܢ ܐܝܕܗ ܘܐܩܠܗ، ܦܠܛܘܢ ܠܚܫܟܐ ܒܪܝܐ، ܬܡܐ ܒܬ ܗܘܐ ܒܟܝܐ ܘܚܪܚܫܬܐ ܕܟܟ̈ܐ. ܣܒܒ ܪܒܐ ܦܝܫܐ ܝܢܐ ܩܪܝܐ، ܚܕܟܐ ܦܝܫܐ ܝܢܐ ܓܘܒܝܐ. ܐܬܘܪ̈ܝܐ ܚܕ ܣܗܡܐ ܓܘܪܐ ܡܢܝܗܝ، ܐܝܐ ܐܡܪܝ ܠܗ ܩܬܝ. ܝܚܙܢ ܠܗ ܐܡܪܝ. ܥܕܢܐ ܕܒܥܝܐ ܡܣܠܐ ܡܝܬܝ ܠܗ، ܐܡܪܝ ܪܒܐ ܩܪܝܐ ܝܢܐ، ܝܥܢܝ ܩܪܝܐ ܟܬܒ̈ܐ، ܗܐ؟ ܝܥܢܝ ܐܝܢܐ ܚܕܟܐ ܟܐ ܓܒܝ ܡܢ ܓܘ ܟܬܒ̈ܐ. ܠܐ ܝܠܗ ܐܝܐ ܡܥܢܝܘܗ. ܪܒܐ ܦܝܫܐ ܝܢܐ ܟܝܕܐ ܩܐ ܡܠܟܘܬܐ ܕܒܒܐ. ܐܝܢܐ ܒܒܐ ܚܕܟܐ ܡܢܝܗܝ ܟܐ ܓܒܐ. ܣܒܒ ܚܕ ܣܗܡܐ ܓܘܪܐ ܡܢܝܗܝ ܠܐ ܡܨܝ ܥܒܕܝ ܠܗ ܪܙܝܐ ܕܒܒܐ. ܐܢܝ ܡܣܠܐ ܬܠܡܝ̈ܕܐ ܝܗܘܘ ܡܫܡܘܥܐ ܐܠܝܗܝ. ܓܘ ܟܬܒܐ ܩܕܝܫܐ ܠܐ ܝܠܗ ܒܐܡܪܐ، ܠܐ ܝܠܗ ܗܩܘܝܐ ܩܬܢ ܩܕ ܥܕܢܐ ܕܡܪܢ ܐܢܝ ܡܣܠܐ ܗܡܙܡ ܗܘܐ ܠܗܘܢ، ܬܠܡܝ̈ܕܐ ܘܕܪܝ ܦܪܡܝ ܗܘܘ ܠܗܘܢ ܝܢ ܠܐ ܦܪܡܝ ܗܘܘ ܠܗܘܢ. ܐܠܐ ܚܕ ܕܘܟܬܐ ܡܚܙܘܝܐ ܝܠܗ ܩܬܢ ܒܐܡܪܐ ܝܠܗ، ܒܝܠܝܗܝ ܘܒܝܠܗ ܒܢܘܫܝܗܝ ܩܡ ܒܩܪܝ ܠܗ. ܐܡܝܪܗܘܢ ܡܘ ܝܗܘܐ ܐܗܐ ܡܣܠܐ؟ ܠܐ ܒܘܬ ܕܐܗܐ، ܚܕ ܡܣܠܐ ܐܚܪܢܐ. ܡܘ ܝܗܘܐ ܐܗܐ ܡܣܠܐ ܕܗܘܡܙܡ ܠܘܟ ܩܬܢ؟ ܒܐܡܪܐ ܬܝܒ ܠܗ ܦܘܫܩ ܠܗ ܩܬܝܗܝ. ܡܘܕ ܡܣܠܐ ܝܗܘܐ؟ ܡܣܠܐ ܕܐܟܪܐ، ܗܘ ܕܦܠܛ ܠܗ ܒܙܪܥܐ. ܐܡܝܪܗ ܦܠܛ ܠܗ ܐܟܪܐ ܠܙܪܥܐ، ܝܥܢܝ فلاح ܐܟܪܐ ܒܠܫܢܐ ܕܝܢ، ܝܥܢܝ farmer. ܦܠܛ ܠܗ، ܒܕܪܝܐ ܝܗܘܐ ܚܛ̈ܐ ܓܘ ܐܪܥܐ، ܚܕܟܡܐ ܢܦܠ ܠܗܘܢ ܡܪܙܐ ܕܐܘܪܚܐ، ܚܕܟܡܐ ܢܦܠ ܠܗܘܢ ܐܪܥܐ ܨܦܝܝ، ܚܕܟܡܐ ܢܦܠ ܠܗܘܢ ܛܝܪ̈ܐ ܐܬܐ ܠܗܘܢ ܩܡ ܐܟܠܝ ܠܗܘܢ ܘܚܫ ܠܗܘܢ، ܘܚܕܟܡܐ ܢܦܠ ܠܗܘܢ ܬܚܘܬ ܟܐܦ̈ܐ ܘܠܐ ܓܘܪܘܣ ܠܗܘܢ، ܥܩܪܐ ܠܐ ܩܡ ܗܘܝ ܠܗܘܢ. ܬܠܡܝ̈ܕܐ ܠܐ ܝܗܘܘ ܦܪܡܘܝܐ ܒܣ ܡܘ ܝܠܗ ܗܡܙܘܡܐ. ܚܫ ܠܗܘܢ ܒܢܘܫܝܗܝ، ܐܡܝܪܗܘܢ ܩܬܗ ܦܫܩ ܠܗ ܐܗܐ ܡܣܠܐ ܕܚܛ̈ܐ ܘܙܪܥܐ. ܐܘܦ ܐܗܐ ܡܣܠܐ، ܚܕ ܬܪܓܡܐ ܥܒܕܢܘܟܘܢ ܠܐ ܝܢܐ ܝܕܝܥܐ ܬܠܡܝ̈ܕܐ ܒܣ ܡܘ ܝܠܗ. ܐܝܢܐ ܒܗܘܐ ܝܬܝܒܐ ܚܕ ܝܘܡܐ ܗܡܙܡܐ ܩܬܝܗܝ ܘܡܘܕܥܐ ܩܬܝܗܝ. ܩܡܘܕܝ ܐܗܐ ܐܢܐ ܝܗܡܢܢ ܒܝܗ ܩܕ ܡܫܝܚܐ ܒܢܘܫܗ ܝܬܒ ܗܘܐ ܩܐ ܬܠܡܝ̈ܕܐ، ܟܐ ܡܠܦ ܗܘܐ ܠܗܘܢ. ܠܐ ܝܗܘܐ ܐܚܟܝ ܐܢ ܝܘܡܢ̈ܐ ܕܚܙܝܬܘܢ ܠܗܘܢ ܠܐܟܐ ܓܘ ܚܕܬܐ ܩܕ ܚܫ ܠܗܘܢ ܘܐܬܐ ܠܗܘܢ ܘܣܩ ܠܗܘܢ ܘܬܒ ܠܗܘܢ. ܐܝܬ ܗܘܐ ܥܕܢܬ̈ܐ ܝܗܘܐ ܝܬܝܒܐ ܒܢܘܫܝܗܝ ܒܠܝܠܐ، ܝܬܝܒܐ ܗܡܙܡ ܗܘܐ ܩܬܝܗܝ. ܡܪܢ ܟܐ ܬܠܡܕ ܗܘܐ ܠܗܘܢ. ܩܕ ܩܪܝܐ ܠܗ ܬܠܡܝ̈ܕܐ ܩܬܝ، ܡܘܠܦܐ ܠܗ. educate ܥܒܝܕܐ ܝܠܗ، ܥܒܝܕܐ ܝܠܗ graduate ܡܢ university ܕܡܫܝܚܐ. ܩܐ ܕܐ ܐܢܝ ܐܢܫ̈ܐ، ܐܝܕܢ ܛܠܒ ܠܗ ܡܢܝܗܝ ܕܐܙܠܝ ܡܟܪܙܝ ܓܘ ܕܘܢܝܐ، ܚܫ ܠܗܘܢ. ܗܝܟ ܚܕ ܡܢܝܗܝ ܠܐ ܐܡܝܪܗ ܠܐ ܐܙܠܢ. ܟܠܗ ܚܫ ܠܗܘܢ. ܫܡܥܘܢ ܐܡܝܪܗ ܩܬܗ ܚܕ ܝܘܡܐ، ܗܡܙܘܡܐ ܝܗܘܐ ܗܕܟܐ ܗܡܙܡܬܐ ܡܪܢ، ܐܡܝܪܗ ܒܪܘܢܐ ܕܐܢܫܐ ܦܐܫ ܕܒܝܩܐ ܘܡܚܝܐ ܠܩܝܣܐ ܙܩܝܦܐ ܘܩܛܝܠܐ ܘܬܠܬܐ ܝܘܡܢ̈ܐ ܡܐܬ. ܫܡܥܘܢ ܠܐ ܩܘܒܠ ܠܗ، ܐܡܝܪܗ ܐܢܐ ܐܝܬܠܝ ܠܡܘܬܐ ܒܬ ܡܝܬܢ ܡܢܘܟ، ܒܘܬ ܕܝܘܟ. ܐܢܐ ܡܝܬܢ ܒܘܬ ܕܝܘܟ. ܐܡܝܪܗ ܫܡܥܘܢ، ܡܘܬܐ ܗܪ ܒܬ ܡܝܬܬ ܒܘܬ ܕܝܝ، ܐܝܢ ܕܘܣ ܝܠܗ. ܐܝܢܐ ܡܕܥܪ ܣܝܦܘܟ ܒܫܘܦܗ. ܚܕ ܝܘܡܐ ܐܡܝܪܗ ܩܬܗ، ܐܝܕܢ ܕܫܩܠ ܠܗ ܣܝܦܐ ܦܠܫܐ، ܡܙܒܘܛܐ ܝܗܘܐ ܓܢܗ ܫܡܥܘܢ ܩܕ defend، دفاع ܒܬ ܥܒܕ ܡܫܝܚܐ، ܐܝܕܢ ܐܬܐ ܠܗܘܢ ܝܗܘܕܝ̈ܐ ܥܠܗ، ܓܪܫ ܠܗ ܣܝܦܗ، ܫܒܝ ܠܗ، ܡܚܝ ܠܗ ܠܢܬܐ ܕܚܕ ܦܪܝܡܠܐ. ܡܚܙܘܝܐ ܝܗܘܐ ܩܕ ܚܙܝ ܐܢܐ ܡܘܬܐ ܒܬ ܡܝܬܢ. ܡܪܢ ܐܡܝܪܗ ܐܢܬ ܒܬ ܡܝܬܬ، ܘܗܪ ܕܘܣ ܝܗܘܐ. ܫܡܥܘܢ ܟܐܦܐ ܡܝܬ ܠܗ ܒܘܬ ܚܛܪ ܕܡܫܝܚܐ. ܠܐ ܐܚܟܝ ܫܡܥܘܢ، ܟܠܗ ܬܠܡܝ̈ܕܐ، ܗܠܒܬ ܫܒܘܩ ܡܢ ܝܘܚܢܢ. ܝܘܚܢܢ ܡܝܬ ܠܗ ܡܘܬܐ ܟܝܢܝܐ، ܗܘ ܙܥܘܪܐ، ܗܘ ܕܡܚܒ، ܝܐܡܪܝ ܡܪܢ ܡܚܒ ܗܘܐ ܠܗ. ܗܘ ܡܝܬ ܠܗ ܡܘܬܐ ܟܝܢܝܐ. ܐܢ ܐܚܪ̈ܢܐ ܟܠܗ ܡܝܬ ܠܗܘܢ. ܟܠܗ ܗܘ ܕܪܝܫܗ ܩܡ ܡܚܝ ܠܗ، ܗܘ ܕܩܡ ܡܩܕܝ ܠܗ، ܗܘ ܕܩܡ ܕܪܝ ܠܗ، ܩܡ ܟܐܦ̈ܐ، ܩܡ ܪܓܡܝ ܠܗ. ܐܢܝ ܐܢܫ̈ܐ ܠܐ ܡܝܬܝ ܗܘܘ ܒܘܬ ܚܛܪ ܕܡܫܝܚܐ ܐܢ ܠܐ ܗܘܝ ܗܘܘ ܬܪܝ ܡܢܕܝܢ̈ܐ ܥܒܝܕܐ ܝܢ ܝܕܝܥܐ ܒܝܗ. ܚܕ، ܚܙܝܐ ܝܗܘܐ ܥܓܒܘܝܬ̈ܐ ܕܡܫܝܚܐ ܩܡ ܥܝܢܝܗܝ، ܘܬܪܝ، ܝܠܝܦܐ ܝܗܘܐ، ܗܘܡܢܐ ܝܗܘܐ ܩܕ ܐܗܐ ܝܠܗ ܗܘ ܡܫܝܚܐ ܕܐܚܢܢ ܒܣܦܪܐ ܝܘܚ. ܐܗܐ ܝܠܗ ܗܘ ܕܝܠܗ ܚܠܘܠܐ ܦܝܫܐ ܡܗܘܕܪܐ ܩܬܗ، ܒܘܬ ܕܝܗ. ܐܗܐ ܝܠܗ ܗܘ ܚܠܘܠܐ ܕܝܠܗ ܒܒܐ ܗܡܙܘܡܐ ܒܘܬ ܕܝܗ، ܘܐܗܐ ܝܠܗ ܗܘ ܒܪܘܢܐ ܕܚܠܘܠܐ ܒܒܐ ܥܒܕ ܠܗ ܒܘܬ ܕܝܗ. ܕܐܚܢܢ ܟܠܢ ܩܕ ܗܘܚ ܫܪܝܟܐ ܓܘ ܕܐܗܐ ܚܠܘܠܐ ܕܒܪܘܢܐ ܘܚܠܘܠܐ ܕܒܒܐ، ܓܪܓ ܥܒܕܚ ܒܪܙܝܐ ܕܝܗ. ܡܘܟܪܙ ܠܗܘܢ ܘܡܝܬ ܠܗܘܢ ܒܘܬ ܕܝܗ. ܘܟܠܗ ܐܝܬ ܗܘܐ ܠܗܘܢ ܝܘܠܦܢܐ ܘܝܕܥܬܐ ܒܗܝܡܢܘܬܐ ܕܡܫܝܚܐ ܘܒܟܪܘܙܘܬܐ. ܘܟܠ ܡܢܕܝ ܕܝܘܚ ܐܕܝܘܡ ܒܝܠܦܐ، ܒܝܠܦܐ ܝܘܚ ܡܢܝܗܝ. ܘܟܠ ܡܢܕܝ ܕܐܕܝܘܡ ܗܡܙܘܡܐ ܝܘܚ، ܗܡܙܘܡܐ ܝܘܚ ܡܢ ܣܒܒ ܐܢܝ ܡܘܠܦ ܠܗܘܢ ܩܐ ܬܠܡܝ̈ܕܐ ܕܝܗ ܘܓܘ ܥܘܡܪ̈ܢܐ ܘܡܕܪܫܝܬܐ ܕܝܗܘܐ ܝܬܝܒܐ ܒܢܘܫܝܗܝ ܓܘ ܒܬܘ̈ܬܐ ܡܩܪܘܝܐ ܐܢܫ̈ܐ ܘܡܠܘܦܐ ܒܘܬ ܗܝܡܢܘܬܐ ܡܫܝܚܝܬܐ. So ܐܢܝ ܡܣܠܐ ܐܝܕܢ ܒܩܪܝܐ ܝܬܘܢ ܓܘ ܚܕܬܐ، ܠܐ ܥܒܘܪܘܢ ܗܕܟܐ ܪܝܫܐ ܪܝܫܐ، ܚܫܘܒܘܢ ܠܗܘܢ ܝܢܐ ܐܚܟܝ ܡܣܠܐ for entertainment، ܝܥܢܝ ܐܚܟܝ ܩܕ ܡܚܕܝ ܠܘܟܘܢ ܡܣܠܐ ܐܡܪܐ ܝܠܗ. ܣܒܒ ܝܐܡܪܝ ܚܕܟܡܐ ܟܪܘܙܐ ܒܘܫ ܨܦܝܝ ܝܠܗ ܥܕܢܐ ܕܗܡܙܡܝ، ܗܡܙܡܝ ܡܣܠܐ ܐܢܫ̈ܐ ܒܘܫ ܦܪܡܝ ܥܠܝܗܝ. ܕܘܙ ܝܠܗ. ܐܝܢܐ ܠܐܟܐ ܒܥܝܢ ܚܛܪܓܡ ܥܒܕܢܘܟܘܢ ܩܕ ܥܕܢܐ ܚܕܬܐ ܒܩܪܝܐ ܝܬܘܢ ܘܚܕ ܡܣܠܐ ܒܩܪܝܐ ܝܬܘܢ، ܠܐ ܓܠܕܐ ܥܒܘܪܘܢ ܥܠܗ، ܕܘܪܘܢ. ܕܘܪ ܘܓܫܩ ܠܗ ܓܪܓܐ ܒܓܪܓܐ. ܥܕܢܐ ܕܝܬ ܒܩܪܝܐ ܓܪܓܐ، ܗܠ ܩܐ ܓܢܘܟ ܬܚܡܢ، ܗܠ ܩܐ ܓܢܘܟ ܬܚܡܢ. ܡܘܪ ܒܘܬ ܡܢܝ ܝܠܗ ܐܗܐ ܗܡܙܘܡܐ؟ ܒܪܘܢܐ ܡܢܝ ܝܠܗ؟ ܚܠܘܠܐ ܡܢܝ ܝܠܗ؟ ܒܬ ܚܙܬ ܢܝܚܐ ܢܝܚܐ. ܥܕܢܐ ܕܛܠܒܬ ܘܦܪܦܠܬ ܘܚܙܬ ܐܝܬܠܘܟ ܚܘܒܐ ܩܕ ܝܠܦܬ، ܚܙܬ ܐܠܗܐ ܒܫܪܐ ܝܗܒܘܟ ܓܠܝܢܐ، ܝܥܢܝ ܥܒܕܘܟ، ܗܘܢܘܟ ܥܒܕܘ ܩܕ ܐܢܬ ܫܪܬ ܒܝܕܥܝܐ ܚܕܬܐ ܒܟܠܗ ܡܣܠܐ ܕܝܠܗ ܗܡܙܘܡܐ. ܚܕ ܐܢܫܐ ܒܬ ܩܪܒ ܐܡܪ ܐܬܐ ܠܗ، ܐܬܐ ܠܗ ܩܘܪܒܢ ܠܚܕ ܐܝܠܢܐ ܕܬܐܢܐ. ܡܪܢ ܛܘܥܐ ܠܗ ܓܘܗ، ܚܙܐ ܠܗ ܠܝܬܢ ܬܐܢܐ ܓܘܗ. ܐܡܝܪܗ ܠܐܒܕ ܛܥܘܢܬܐ ܠܐ ܗܘܝܐ ܒܝܟ. ܐܢܫ̈ܐ ܝܥܒܪܝ ܪܫ ܕܝܗ ܠܐ ܝܕܥܝ. ܝܐܡܪܝ ܡܘ ܝܗܘܐ ܥܒܝܕܬܐ ܐܝܠܢܐ ܕܬܐܢܐ ܛܠܝܛܐ ܠܗ ܡܫܝܚܐ؟ ܩܡܘ؟ ܕܘܪ ܬܚܡܢ. ܕܘܪ ܬܚܡܢ ܐܝܠܢܐ ܘܛܥܘܢܬܐ، ܘܐܚܪܢܐ ܠܐ ܗܘܝܐ ܛܥܘܢܬܐ ܒܝܟ ܠܐܒܕ. ܩܕܡ ܡܢܗ ܩܪܝ، ܒܬ ܚܙܬ ܕܘܠܗ ܚܕ ܩܘܡܬܐ ܗܘܝܬܐ ܒܝܠܗ ܘܒܝܠ ܓܘܪ̈ܢܐ ܕܟܗܢ̈ܐ، ܝܢ ܒܝܠܗ ܘܒܝܠ ܚܕܟܡܐ ܐܢܫ̈ܐ ܓܘ ܐܘܪܫܠܡ ܝܢ ܓܘ ܝܗܘܕ، ܗܘܡܙܡܐ ܝܢܐ ܕܪܩܘܒܠܗ، ܛܪܝܕܘ ܝܢܐ، ܒܥܝܐ ܝܢܐ ܡܚܝ ܠܗ، ܐܣܘܪܘ ܝܢܐ. ܒܐܬܝܐ ܝܠܗ ܒܚܬܡܐ ܝܠܗ ܐܗܐ ܩܦܠܐܘܢ ܒܕܐܗܐ ܐܝܠܢܐ ܕܬܐܢܐ. ܥܕܢܬܐ ܒܬ ܚܙܬ ܡܥܢܝܘܗ ܝܠܗ ܩܕ ܐܗܐ ܟܗܢܘܬܐ ܕܦܝܫܬܐ ܝܗܒܠܬܐ ܩܐ ܒܢܝ̈ ܝܣܪܝܠ، ܕܣܦܝܪܬܐ ܝܗܘܐ ܕܝܗܒܐ ܗܘܐ ܛܥܘܢܝܬ̈ܐ ܕܦܘܪܩܢܐ ܩܐ ܒܪܢܫܐ. ܒܬܪ ܕܗܕܟܐ ܠܐ ܩܡ ܩܒܠܝ ܠܗ ܩܐ ܡܫܝܚܐ، ܐܡܝܪܗ ܠܐܒܕ ܛܥܘܢܬܐ ܐܚܪܢܐ ܠܐ ܗܘܝܐ ܒܝܟ، ܝܥܢܝ ܟܗܢܘܬܐ ܐܚܪܢܐ ܠܐ ܗܘܝܐ ܒܝܟ. ܟܗܢܘܬܐ ܒܛܠܐ ܝܠܗ. ܩܕܐ ܩܐ ܝܘܚܢܢ ܗܝ ܥܕܢܐ ܕܚܫ ܠܗ، ܪܒܐ ܐܢܫ̈ܐ ܝܡܪܝ، ܩܡܘܕܝ ܡܪܢ ܚܫ ܠܗ ܡܘܥܡܕ ܠܗ ܡܢ ܝܘܚܢܢ؟ ܝܘܚܢܢ ܡܟܪܘܙܐ ܝܗܘܐ، ܒܐܡܪܐ ܝܗܘܐ، ܬܝܡܘܢ ܡܥܡܕܘܢ ܩܕ ܦܝܫܝ ܚܘܠܠܗ ܓܢܗܘܟܘܢ ܘܚܛܝܬܘܟܘܢ. ܠܐ ܝܗܘܐ ܐܗܐ ܝܗܘܐ ܟܪܘܙܘܬܐ ܕܝܘܚܢܢ ܡܥܡܕܢܐ؟ ܡܢ ܢܓܣܬܢ ܚܙܐ ܠܗܘܢ ܡܫܝܚܐ ܐܬܐ ܠܗ ܟܣܠܗ. ܪܒܐ ܐܢܫ̈ܐ ܝܡܪܝ، ܩܡܘ ܐܬܐ ܠܗ ܡܘܥܡܕ ܠܗ؟ ܩܡܘ ܚܣ ܠܝ ܐܝܬ ܗܘܐ ܠܗ ܚܛܝܬܐ ܩܕ ܥܡܕ ܗܘܐ ܡܫܝܚܐ؟ ܠܐ ܐܡܪܚ ܡܫܝܚܐ ܒܪܘܢܐ ܕܐܠܗܐ ܝܠܗ؟ ܒܪܢܫܐ ܟܡܝܠ ܘܐܠܗܐ ܟܡܝܠ ܘܕܠܐ ܚܛܝܬܐ ܝܠܗ. ܩܡܘ ܐܬܐ ܠܗ ܒܥܡܕܐ ܡܢ ܝܘܚܢܢ؟ ܚܙܝܡܘܢ ܝܘܚܢܢ ܡܘ ܐܡܝܪܗ ܩܬܗ؟ ܐܡܝܪܗ ܐܢܐ ܝܘܢ ܣܢܝܩܐ ܕܥܡܕܢ ܡܢܘܟ. ܝܥܢܝ ܐܢܐ ܝܘܢ ܣܢܝܩܐ ܕܐܢܬ ܫܒܩܬ ܓܢܗܝ ܘܚܛܝܬܝ ܘܦܚܠܬ ܠܝ، ܣܒܒ ܐܢܬ ܝܘܬ ܐܠܗܐ ܒܒܐ، ܐܢܬ ܝܘܬ ܐܠܗܐ ܒܪܘܢܐ، ܐܬܝܐ ܝܘܬ ܒܘܬ ܚܛܪܢ. ܡܘܟܠܝ ܠܗ، ܐܡܝܪܗ ܫܒܘܩ ܗܕܝܐ ܡܟܡܠܚ ܠܗ ܟܠܗ ܟܐܢܘܬܐ، ܝܥܢܝ ܟܠܗ the truth، ܚܩܘܬܐ ܡܟܡܠܚ ܠܗ. ܡܘܕܝ ܝܗܘܐ ܚܩܘܬܐ؟ ܩܕ ܐܢܬ ܝܘܚܢܢ ܝܘܬ ܗܘ ܟܗܢܐ ܐܚܪܝܐ ܓܘ ܕܐܗܐ ܒܝܬܘܬܐ ܕܐܗܪܘܢ ܟܗܢܐ، ܕܥܒܕܝ ܗܘܘ ܟܗܢܘܬܐ ܓܘ ܝܗܘܕܝ̈ܐ. ܗܕܝܐ ܗܠܐ ܡܝܠܐ، ܣܒܒ ܐܢܬ ܒܬܪ ܚܕܟܡܐ ܝܘܡܢ̈ܐ ܒܬ ܩܛܠܝ ܠܘܟ، ܟܗܢܘܬܐ ܒܬ ܦܪܩܐ. ܐܢܐ ܝܘܢ ܟܗܢܐ ܘܓܘܪܐ ܕܟܗܢ̈ܐ. ܩܕܐ ܡܢ ܡܫܝܚܐ ܫܘܪܐ ܠܗ ܟܗܢܘܬܐ ܚܕܬܐ. ܟܗܢܘܬܐ ܝܕܥܝܬܘܢ ܝܥܢܝ ܡܘ ܝܠܗ؟ ܒܝܕܥܝܐ ܝܬܘܢ؟ ܝܥܢܝ ܐܗܐ ܕܐܡܪܚ ܟܗܢ̈ܐ، ܩܫ̈ܐ، ܐܦܣܩܘܦ̈ܐ، ܡܝܛܪܦܘܠܝܛ̈ܐ، ܦܛܪܝܪ̈ܟܐ، ܡܢ ܬܡܐ ܫܘܪܐ ܠܗ ܟܠܗ ܐܗܐ ܣܝܡܝܕܐ ܕܟܗܢܘܬܐ. ܡܐܟܐ ܗܕܝܐ ܡܪܢ ܒܐܡܪܐ ܝܠܗ ܐܢܐ ܟܗܢܘܬܐ ܚܕܬܐ ܒܬ ܝܗܒܢ. ܟܗܢܘܬܐ ܡܫܝܚܝܬܐ. ܠܐ ܝܠܗ ܟܗܢܘܬܐ ܐܗܪܘܢܝܬܐ. ܨܠܡܘܢ ܐܗܪܘܢ ܐܚܘܢܐ ܕܡܘܫܐ ܝܗܘܐ، ܗܐ؟ ܢܒܝܐ. ܗܝ ܥܕܢܐ ܕܡܘܫܐ ܥܘܪܩܠ ܠܗ ܛܘܪܐ، ܚܝܫܐ ܝܗܘܐ ܒܣܩܐ ܘܗܕܐ ܡܨܠܝ ܗܘܐ ܦܘܩܕܢܐ ܕܐܠܗܐ. ܐܬܐ ܠܗܘܢ ܝܗܘܕܝ̈ܐ ܛܘܪܛܡ ܠܗܘܢ، ܐܡܝܪܗܘܢ ܐܢܫ̈ܐ ܐܚܢܢ ܝܬܝܒܚ ܗܘܐ ܓܘ ܡܨܪܝܢ ܒܐܟܠܐ ܕܘܫܐ ܘbarbecue، ܟܐܦܢ ܒܣܡܬܐ، ܡܘ ܩܡ ܦܠܛܝܬܘܢ ܠܢ ܐܢܬ ܘܐܚܘܢܘܟ ܓܘ ܕܐܗܐ ܕܫܬܐ ܘܓܘ ܕܐܗܐ ܒܪܝܐ، ܡܝܬ ܠܢ ܡܢ ܟܦܢܐ، ܡܢ ܨܗܘܐ. ܐܘܢ ܐܠܗܐ ܕܐܝܬ ܗܘܐ ܠܢ ܐܢܝ ܒܘܫ ܢܛܪܝ ܗܘܐ ܠܢ، ܗܘ ܐܠܗܐ ܬܘܪܐ ܡܘܓܐ ܕܐܝܬ ܗܘܐ ܠܢ، ܗܘ ܡܒܝܘܢܐ ܒܘܫ ܢܛܝܪܢ ܝܗܘܐ. ܒܒܐ ܬܘܕ ܩܬܢ، ܐܢܬ ܚܕ ܬܘܪܐ، ܚܕ ܡܘܓܐ ܐܠܗܐ، ܣܓܕܚ ܐܠܗ ܒܠܟܐ ܗܘ ܦܪܩ ܠܢ. ܐܚܪܢܐ ܡܘܫܐ ܚܫ ܠܗ ܡܒܝܘܢܐ ܠܐ ܕܐܪ. ܡܘܕܝ ܝܬܘܢ ܒܚܫܒܐ ܐܗܪܘܢ ܒܬ ܐܡܪ ܗܘܐ؟ ܓܪܓ ܐܡܪ ܗܘܐ ܩܬܗ، ܡܢܚܣ ܗܘܐ ܠܗܘܢ. ܐܝܢܐ ܡܢܝ ܛܘܪܨ ܠܗ ܗܘ ܡܘܓܐ ܩܬܗ؟ ܗܘ ܒܓܢܗ ܚܫ ܠܗ ܗܘܝܪܗ ܩܬܗ، ܘܩܡ ܛܪܨ ܠܗ ܒܕܗܒܐ ܘܟܠ ܡܢܕܝ، ܘܩܡ ܠܗܘܢ ܣܓܕ ܠܗܘܢ ܐܠܗ، ܗܠ ܐܬܐ ܠܗ ܡܘܫܐ ܚܙܝܐ ܠܗ ܟܪܒ ܠܗ ܘܡܚܝܐ ܠܗ ܦܘܩܕܢܐ ܕܐܠܗܐ ܘܫܡܝܛܐ ܠܗ ܘܗܝ ܩܨܬ ܟܠܗ. ܐܗܐ ܟܗܢܘܬܐ ܚܬܡ ܠܗ، ܦܪܩ ܠܗ. ܐܚܪܢܐ ܠܝܬ ܟܗܢܘܬܐ. ܟܗܢܘܬܐ ܣܪܣܬ ܐܝ ܕܝܠܗ ܒܐܬܝܐ، ܝܠܗ ܓܘ ܬܠܡܝ̈ܕܐ ܕܡܪܢ، ܗܝ ܥܕܢܐ ܕܝܗܘܘ ܝܬܝܒܐ ܒܢܘܫܝܗܝ ܓܘ ܐܘܬܚ، ܡܢ ܢܓܣܬܢ ܐܝ ܕܝܡܪܚ ܠܗ ܦܢܛܝܩܘܣܛܐ. ܝܥܢܝ 50 ܝܘܡܢ̈ܐ، Pentecostal، ܝܥܢܝ 50 days، 50 ܝܘܡܢ̈ܐ. 50 ܝܘܡܢ̈ܐ ܡܢ ܒܬܪ ܩܝܡܬܐ ܕܡܪܢ، ܒܐܬܝܐ ܝܢܐ، ܗܘܝܐ ܝܢܐ ܝܬܝܒܐ ܟܠܗ ܬܡܐ. ܡܢ ܢܓܣܬܢ ܒܪܓܕܐ ܝܠܗ ܒܝܬܐ، ܩܠܐ ܕܠܦ̈ܐ ܚܝܠܢ̈ܐ ܒܐܬܝܐ ܝܢܐ، ܐܝܟ ܕܗܘܐ ܚܝܠܢܐ ܡܚܐ، ܚܕ ܐܝܟ ܠܫܢܐ ܕܢܘܪܐ ܐܬܐ ܠܗ ܦܘܪܬܠܗ ܥܠ ܟܠܗ ܬܠܡܝ̈ܕܐ ܕܝܗܘܘ ܬܡܐ، ܘܫܠܝ ܠܗ، ܫܠܝܘܬܐ ܗܘܐ ܠܗ. ܐܗܐ ܝܗܘܐ ܦܪܩܠܝܛܐ، ܐܗܐ ܝܗܘܐ ܣܝܡܝܕܐ ܕܫܩܠ ܗܘܐ ܠܗܘܢ ܬܠܡܝ̈ܕܐ ܡܢ ܡܪܢ. ܐܢܝ ܟܠܗ ܗܕܝܐ ܗܘܐ ܠܗܘܢ ܦܛܪܝܪܟܐ، ܣܝܡܝܕܐ ܕܝܗܝ. ܐܢܝ ܚܫ ܠܗܘܢ ܒܣܝܡܐ ܩܫ̈ܐ ܘܒܣܝܡܐ ܐܦܣܩܘܦ̈ܐ ܘܥܕܬܐ ܓܘܪܘܣ ܠܗ، ܘܐܗܐ ܕܝܬܘܢ ܒܚܙܝܐ ܐܕܝܘܡ ܥܕܬܐ ܡܫܝܚܝܬܐ ܠܦܬܐ ܕܐܪܥܐ ܟܠܗ ܫܘܪܐ ܠܗ ܡܢ ܝܘܡܐ ܕܦܢܛܝܩܘܣܛܐ. ܚܙܝ ܟܡܐ ܫܦܝܪܬܐ ܝܠܗ ܗܝܡܢܘܬܐ ܡܫܝܚܝܬܐ، ܗܝ ܥܕܢܬܐ ܕܐܢܬ ܥܒܪܬ ܘܨܚܨܝܬ ܒܝܗ. ܘܐܝܕܢ ܕܓܫܩܬ ܡܕܒܩܬ ܠܗ ܡܢ ܗܝܡܢܘܝܬ̈ܐ ܦܪ̈ܝܫܐ ܐܚܪ̈ܢܐ، ܡܓܕ ܒܣ ܐܡܪܬ ܩܐ ܓܢܘܟ، ܡܓܕ ܐܗܐ ܗܝܡܢܘܬܐ ܡܫܝܚܝܬܐ ܪܒܐ ܫܦܝܪܬܐ ܝܠܗ، ܪܒܐ ܥܡܘܩܬܐ ܝܠܗ، ܐܝܬ ܠܗ theological education، ܝܥܢܝ ܟܐ ܡܠܦܐ ܠܢ ܒܘܬ ܡܢܕܝܢ̈ܐ ܐܠܗܝܬ̈ܐ ܟܐ ܓܠܝܐ ܠܗܘܢ ܩܬܢ، ܣܪܐ ܕܐܠܗܐ ܟܐ ܓܠܝܐ ܠܗܘܢ ܩܬܢ ܗܝܡܢܘܬܐ ܡܫܝܚܝܬܐ. ܠܐ ܝܠܗ ܚܕ ܗܝܡܢܘܬܐ ܐܚܟܝ ܬܚܡܢܐ، ܙܐ ܓܘ ܝܗܘܕܝܘܬܐ ܐܝܕܢ ܕܩܪܬ، ܓܘ ܡܫܠܡܢܘܬܐ ܐܝܕܢ ܕܩܪܬ، ܒܬ ܚܙܬ ܟܠܗ ܬܚܡܘܢܐ ܝܢܐ ܒܘܬ ܒܪܢܫܐ، ܡܘ ܐܟܠ، ܡܘ ܫܬܐ، ܕܐܟܝ ܚܝܐ، ܕܐܟܝ ܐܬܐ ܘܕܐܟܝ ܥܒܪ، ܕܐܟܝ ܦܠܛ، ܕܐܟܝ ܨܠܐ ܨܠܘܬܐ. ܟܠܗ ܐܝܬ ܠܗܘܢ ܐܣܘܪܐ ܒܦܓܪܐ، ܒܚܝܘܬܐ ܦܓܪܢܝܬܐ. ܐܚܟܝ ܗܝܡܢܘܬܐ ܡܫܝܚܝܬܐ ܟܐ ܗܡܙܡܐ ܒܘܬ ܚܝ̈ܐ ܪ̈ܘܚܢܝܐ، spirituality ܕܐܡܪܚ ܠܗ، الروحانيات. ܐܚܟܝ ܓܘ ܗܝܡܢܘܬܐ ܡܫܝܚܝܬܐ ܒܬ ܚܙܬ ܠܗ. ܡܠܘܦܐ ܩܐ ܒܪܢܫܐ ܕܐܟܝ ܩܕ ܡܨܐ ܚܝܠܢ ܪܘܚܗ ܕܗܝ ܗܘܝ ܠܗ ܣܗܡܐ ܓܘ ܕܐܗܐ ܚܠܘܠܐ ܕܐܠܗܐ ܕܝܠܗ ܡܗܘܕܪܗ ܩܬܢ، ܒܘܬ ܚܛܪ ܕܒܪܘܢܗ ܕܩܝܡ ܠܗ ܡܢ ܓܘ ܕܡܝ̈ܬܐ، ܥܒܕ ܠܗ ܓܠܒܘܬܐ ܓܘܪܬܐ، ܚܠܘܠܐ ܒܬ ܥܒܕ، ܘܐܚܢܢ ܟܠܢ ܒܟܝܕܢ ܝܠܗ. ܐܗܐ ܝܗܘܐ ܟܪܘܙܘܬܐ ܕܐܕܝܘܡ ܩܬܘܟܘܢ، ܗܘܐ ܠܗ ܣܥܬ 8، ܘܒܚܙܢܘܟܘܢ ܠܐ ܒܝܕܥܝܐ ܐܝܡܢ، ܩܫܐ ܝܕܥ، 23 ܒܝܪܚܐ. ܐܪܒܥܒܫܒܐ ܕܝܠܗ ܒܐܬܝܐ ܐܝܬ ܠܝ ܬܪܝ ܟܪܘܙܘܝܬ̈ܐ، ܚܕ ܒܐܗܐ ܐܪܒܥܒܫܒܐ ܝܠܗ ܘܚܕ ܐܚܪܬܐ ܐܪܒܥܒܫܒܐ ܐܚܪܢܐ ܕܒܬܪ ܡܢܗ. ܪܒܐ ܡܢܘܟܘܢ ܕܝܗܘܘ ܒܩܘܪܐ ܒܘܬ ܚܝ̈ܐ ܕܢܣܛܘܪܝܣ، ܡܪܝ ܢܣܛܘܪܝܣ، ܘܗܝܡܢܘܬܗ، ܘܐܢ ܐܚܢܢ ܝܘܚ ܢܣܛܘܪ̈ܢܝܐ، ܘܡܘܕܝ ܗܡܢܚ، ܘܪܒܐ ܗܓܘܡܐ ܝܗܘܝ ܥܠܢ ܒܘܬ ܕܐܝܐ ܩܨܬ ܕܢܣܛܘܪܝܣ. ܒܘܬ ܕܐܗܐ ܒܗܡܙܡܢ ܩܬܘܟܘܢ، ܡܕܥܢܘܟܘܢ ܡܢܝ ܝܠܗ، ܘܡܘ ܡܘܠܦ ܠܗ، ܘܡܘ ܝܡܪܝ ܡܘܠܦ ܠܗ، ܘܡܘ ܐܘܢ ܡܘܠܦ ܠܗ، ܘܡܘ ܥܕܬܐ ܟܐ ܡܠܦܐ، ܘܡܘܕܝ ܕܪܩܘܒܠܝ̈ܐ ܕܥܕܬܐ ܡܘ ܒܬ ܗܘܝ. ܒܬ ܚܙܝܬܘܢ ܚܕ ܬܫܥܝܬܐ ܪܒܐ ܫܦܝܪܬܐ ܝܠܗ، ܐܝܢܐ ܚܕܟܐ ܒܥܝܐ ܠܗ ܗܫܝܪܘܬܐ، ܣܒܒ ܐܝܬܢ ܡܢܕܝܢ̈ܐ ܓܘܗ ܕܝܢܐ ܥܡܘܩ̈ܐ، ܦܝܠܣܘܦܝ̈ܐ ܥܡܘܩ̈ܐ. ܐܝܢܐ ܓܪܒܢ ܪܒܐ ܦܫܝܛܘܬܐ ܗܡܙܡܢ ܡܢܘܟܘܢ ܩܕ ܟܠܘܟܘܢ ܐܝܟ ܕܐܡܪܝ ܦܪܡܝܬܘܢ ܡܘܕܝ ܝܘܢ ܒܐܡܪܐ، ܝܥܢܝ follow up ܥܒܕܝܬܘܢ ܠܝ. ܒܓܪܒܢ ܐܝܟ ܡܨܝܬܝ ܒܚܕܐ ܐܘܪܚܐ ܪܒܐ ܪܒܐ ܦܫܝܛܬܐ ܗܡܙܡܢ ܩܬܘܟܘܢ. ܐܝܢܐ ܠܐ ܝܘܢ ܩܒܘܠܐ ܩܕ ܟܠܘܟܘܢ ܒܬ ܡܨܘܢ ܚܝܠܘܟܘܢ ܩܕ ܝܕܥܝܬܘܢ ܒܣ ܡܘ ܝܘܢ ܗܡܙܘܡܐ. ܣܒܒ ܪܒܐ ܥܣܩܐ ܝܠܗ ܩܨܬ ܕܡܪܝ ܢܣܛܘܪܝܣ ܘܩܘܪܝܠܘܣ ܘܡܘ ܗܘܐ ܠܗ ܘܦܠܫܐ ܕܗܘܐ ܠܗܘܢ ܒܕܪܐ ܕܚܡܫܐ. ܒܬ ܗܡܙܡܢ ܥܡܘܟܘܢ ܝܘܡܐ ܕܐܪܒܥܒܫܒܐ ܕܝܠܗ ܒܐܬܝܐ ܓܘ ܥܘܡܪܐ ܕܪܒܢ ܗܘܪܡܙܕ ܣܥܬ 7:10 ܗܠ 8، ܘܚܪܬܐ ܗܘ ܐܪܒܥܒܫܒܐ ܐܚܪܢܐ ܕܒܬܪ ܡܢܗ ܡܢ 7 ܗܠ 8 ܡܢܕܪܫ. ܐܠܗܐ ܡܢܘܟܘܢ، ܗܘܝܬܘܢ ܒܣܝܡ̈ܐ ܪܒܐ. ܒܫܡ ܐܒܐ ܘܒܪܐ ܘܪܘܚܐ ܕܩܘܕܫܐ ܐܡܝܢ. ܒܒܢ ܕܒܫܡܝܐ، ܦܐܫ ܩܘܕܫܐ ܫܡܘܟ، ܐܬܝܐ ܡܠܟܘܬܘܟ، ܗܘܐ ܪܙܝܘܟ ܕܐܟܝ ܕܒܫܡܝܐ ܘܒܐܪܥܐ. ܗܒ ܠܢ ܠܚܡܐ ܕܣܘܢܩܢ ܝܘܡܢܐ ܘܫܒܘܩ ܠܢ ܓܢܗܢ ܕܐܟܝ ܕܐܘܦ ܐܚܢܢ ܫܒܝܩ ܠܢ ܕܐܢܝ ܕܥܒܝܕ ܠܗܘܢ ܓܢܗܐ ܒܝܢ. ܠܐ ܡܥܒܪܬ ܠܢ ܢܣܝܘܢܐ، ܐܠܐ ܦܨܝ ܠܢ ܒܝܫܐ، ܣܒܒ ܕܝܘܟ ܝܠܗ ܡܠܟܘܬܐ، ܚܝܠܐ ܘܬܫܒܘܚܬܐ ܠܥܠܡ ܥܠܡܝܢ. ܐܡܝܢ. ܢܝܚܐ ܛܪܝܬܘܢ، ܢܝܚܐ ܫܘܪܝܬܘܢ ܓܕܐ ܠܐܟܐ.